ဥစဉ်တို့တရားရကမာတွေပေါ့သာသနာနဲ့တွေ့တဲ့အချိန်သာသနာနဲ့ကြုံတဲ့အချိန်လူဖြစ်ခွင့်ရတဲ့အချိန်လူဖြစ်ခွင့်ဟုတ်လားရနေတဲ့အခိုင်လေးမှာကိုယ်ရတဲ့လူခွင့်ရေးဆုံးရှုံးမှုမဖြစ်ကြစေနဲ့နော်ဆုံးရှုံးမှုမဖြစ်စေနဲ့အချိန်လေးဟာတခဏလေးရဲ့မြန်နေနာယီတွေကြည့်ရင်ဒါအချိန်တွေကကြာလိုက်တာကြာလိုက်တာလို့သာထင်ရတာနာယီကတော့သူ့နေရာနဲ့သူအချိန်မှမှလဲပတ်နေတာပဲကျတို့တွေရဲ့ဘဝခင်ဗျားတို့ရဲ့ဘဝတွေကအဲ့ဒီနာယီလို့အချိန်မှမှလဲရင်ပတ်ရင်နဲ့ကုံဆုံးမှမသိကုံဆုံးသွားခဲ့တဲ့အချိန်တွေကမနေဘူးဟုတ်လားနော်တန်ဝေကယူစရာတန်ဝေကရစရာသိကောင်းတယ်ဘာဖြစ်လို့လဲဆိုရင်လူတွေရဲ့ဘဝမြန်ဆန်တယ်သိခြင်းလည်းပဲတစ်ခဏပဲဟုတ်လားဖြစ်ခြင်းလည်းပဲတစ်ခဏတရင်ကပဲဖြစ်ပြီးတော့ခဏလေးနဲ့ဖြစ်ခဏလေးနဲ့ပြည့်ခဏလေးနဲ့ပျောက်သွားတဲ့ဘဝမျိုးတွေများတယ်နော်ခုဦးစင်တရားမောခင်ပေါ့အတွေ့အကြုံလေးဦးစင်ယဟန်တကာကြီးဟိုဒီနေ့ကအကောင်ပကတိရနေပြီးတော့ကြတော့ဖြစ်သွားလိုက်တဲ့ဖြစ်တခါတည်းနဲ့သွေးတက်ပြီးတော့ကြတခါတည်းသေသွားတာပြန်မလဲလာတော့အကောင်ပကတိအကောင်ပကတိ3နာရီလောက်ကအကောင်4နာရီလောက်ကဖောက်လိုက်တဲ့အဖောက်ဟာတခါတည်းမူးတယ်မူးတယ်ပြီးတော့လဲလာတဲ့အလဲအသက်ပါပါသွားတာကိုယ့်ကိုယ်ကိုလည်းပဲအေးမသေးဘူးလို့လည်းမထင်ကြနဲ့နော်တွားရင်လာရင်လည်းပဲဘဝဟာကုန်နိုင်တယ်အေးရင်နဲ့လည်းပဲကုန်နိုင်တာပဲအလုပ်လုပ်ရင်လည်းပဲကုန်နိုင်တာပဲဒါကြောင့်မလို့ကိုယ့်အသက်ခန္ဓာလေးဟုတ်လားရှိတဲ့အချိန်လေးမှာစူးစမ်းပြီးတော့ကြတော့အားထုတ်ကြစူးစမ်းပြီးတော့ကြတော့အလုပ်လုပ်ကြနော်ဦးဇင်းတို့ကလမ်းညွှန်ပေးရမယ်တာဝန်ကဦးဇင်းတို့ရဲ့တာဝန်ဟုတ်ပြီလားလိုက်နာမယ်တာဝန်ကဦးဇင်းတို့ဟုတ်လားယဟန်ရှင်တို့ယောဂီသူတော်စင်တခါရကမရိယတာဝန်နော်တာဝန်ဆိုတာကအတိအသည့်ရှိကြတာပဲအေးကြာလာတဲ့တာဝန်တွေကိုသူ့နေရာနဲ့သူကြည်ကြည်ပြင်းပြင်းနဲ့ထမ်းဆောင်နေတယ်ဆိုလို့ရှိရင်အဲတာဝန်ကြည်တဲ့လူတယောက်ဖြစ်တာပဲနော်ကြာလာတဲ့တာဝန်တွေကိုကိုကဟုတ်လားကြည်ပြင်းမထမ်းဆောင်ဘူးဆိုလို့ရှိရင်အဲတာဝန်မကြည်ပဲနဲ့တာဝန်ကွက်ပြရာရောက်တယ်ဒါကြောင့်မလို့တာဝန်ရှိတဲ့အချိန်မှာတာဝန်သိပြီးတော့ကြတော့သိလာတဲ့တာဝန်တွေကိုကြည်ပြွန်နဲ့ထပ်ဆောင်ပြီးတော့ကြကိုဘွားကိုကောင်းကောင်းမွန်မွန်ဟုတ်လားအေးဖြတ်သန်းပြီးတော့ကြတော့အနေလဲကောင်းစိတ်လဲကောင်းဟုတ်လားပညာလဲတက်ပြီးဆိုလို့ရှိရင်အဲ့ဒီပုဂ္ဂိုလ်ရဲ့ဘဝဟာဒီဘဝမှာလည်းပဲကောင်းတယ်တန်ត្រာမှာလည်းကောင်းတယ်ဒီဘဝမှာလည်းပဲလှတယ်တန်ត្រာမှာလည်းပဲလှတယ်နော်ဟုတ်လားဘဝတစ်ခုလှအောင်ဒါဦးဇင်းတို့ကမာရီရဲ့ဘဝကိုဒါလှအောင်ပေါအောင်ဒီနေ့ပြမယ်ဆိုရင်ဓမ္မအမြင်နေရှိလောင်ဓမ္မအမြင်နေသိလောင်ဆိုပြီးတော့ကြတော့မြတ်စွာဘုရားဟောကြားတော်မူခဲ့တဲ့တရားတွေကနေပြီးတော့ခြုံငုံပြီးတော့အဲအနှစ်အစီအနှစ်တွေကိုထုတ်ယူပြီးတော့ကြတော့ဒါပြောပြတယ်ဟောပြတာနော်နောက်နောက်မြန်တရားတွေနာကျင်တဲ့တရားတွေဟောခြင်းနဲ့ဆိုတော့ဘလောက်ပဲဟောခြင်းနဲ့ဟောခြင်းနဲ့တရားနာမပုဂ္ဂိုလ်မရှိရင်ဟောလို့မရနိုင်ဘူးဟုတ်လားဘလောက်ပဲတရားတွေနာကျင်နေနာကျင်နေဟောမပြောမဲ့ဟောပြမဲ့ပြောပြမဲ့ပုဂ္ဂိုလ်မရှိလို့ရှိရင်တရားနာခွင့်မရဘူးဟုတ်လားကြောင့်မလို့မြတ်စွာဘုရားကတရားဟောတဲ့အခါမှာဟောနည်းနှစ်မျိုးရှိတယ်တဲ့နော်ကြက်လားမြတ်စွာဘုရားတရားဟောနည်းဘယ်နှမျိုးပါလဲနှစ်မျိုးရှိတယ်ပုဂ္ဂိုလ်ကိုကြည့်ပြီးတော့ကြတော့ပုဂ္ဂလဒိဋ္ဌံနေနဲ့ဟောတဲ့တရားဟောနည်းရတစ်မျိုးတည်းနော်နောက်တစ်ခါပုဂ္ဂိုလ်ကိုမကြည့်ပဲနဲ့တဲ့ဓမ္မဒိဋ္ဌံနေနဲ့အာဘယ်သူပဲဝါးလို့ရွေးချယ်မှုမရှိပဲနဲ့အလုံးကိုခြုံငုံပြီးတော့ဟောတဲ့တရားဟောနည်းရတစ်မျိုးတည်းနှစ်မျိုးရှိတာနော်ပုဂ္ဂိုလ်ကိုကြည့်တယ်ဆိုတာပုဂ္ဂိုလ်ရဲ့ပင်ကိုယ်စရိုက်ဗီဇသူ့ရဲ့ဟောလာจุတန်းဝင်မဲ့အနေအထားကိုကြည့်ပြီးတော့ကြတော့အေးသင်လျော်တဲ့တရားလေးတွေကိုဟုတ်လားတရားတရားကောင်းတဲ့ပုဂ္ဂိုလ်တရားတရားနဲ့ဆက်ဆက်တဲ့တရားဟောပြီးတော့ကြတော့ဟုတ်လားခ
ချုပ်တော်မူတယ်ဟုတ်လားဒါမှမဟုတ်ဘူးသီလကိုခြင်းတရားကောင်းတဲ့ပုဂ္ဂိုလ်ကြကိုခြင်းသီလကိုခြေခံပြီးတော့ကြတော့မြတ်စွာဘုရားကချုပ်ပြီးတော့ကြတော့ကျွတ်တန်းဝင်အောင်တရားဟောပြတာဟုတ်လားဒါပုဂ္ဂိုလ်ကိုတိတ်ထန်ပြီးတော့ကြတော့ဒီပုဂ္ဂိုလ်ရဲ့ဟုတ်လားအရေးချင်းဒီပုဂ္ဂိုလ်ရဲ့အေးသူရဲ့ပါရမီဓာတ်ခံကိုကြည့်ပြီးတော့ကြတော့မြတ်စွာဘုရားကဒါဟောရင်းနဲ့ဟုတ်လားချုပ်ပြီးတော့မူတယ်တရားဥတရားမြတ်တွေကိုရအောင်ဟောတော်မူတယ်ပုဂ္ဂိုလ်ကိုမကြည့်ပဲနဲ့အများဟုတ်လားဘယ်ပုဂ္ဂိုလ်ဘယ်တတ္တဝါရဲ့လို့ဟုတ်လားခွဲခြားပြီးတော့ဟောတော်မူဘဲနဲ့အလုံးဟုတ်လားနဲ့လိုက်ဖက်တဲ့တရားတွေအလုံးလိုက်နာနိုင်တဲ့တရားတွေသူနေရာနဲ့သူအချိန်ကာလလဲဆိုတာသိရင်သိလို့ဟုတ်လားကြည့်ပြီးတော့ကြတော့ဟောတဲ့တရားတွေဓမ္မဒိဋ္ဌံဓမ္မလမ်းစဉ်ကြကြဟောပြီးတော့ကြတော့ကျွတ်တန်းဝင်အောင်ဒါတရားရည်မြိုက်စေတော်ကြည့်ပြီးတော့ဟောတဲ့ဤဆိုပြီးတော့ဟောဤနှစ်မျိုးဒါမြတ်စွာဘုရားကဟောခဲ့တာပေါ့နော်ဒါလေးလည်းပဲဦးဇင်းတို့တက္ကရာမတိတိထားရမယ်ပေါ့ဟုတ်လားအဲ့ကြတဲ့ခုဦးဇင်းဟောခြင်းပြောခြင်းเนี่ยဟုတ်လားကျေးဇူးဆက်ခြင်းเนี่ยတရားကတော့ချားမဟုတ်ပါဘူးနော်အလုံးလည်းပဲဒီတရားလေးကြည့်ပြီးတော့ကြတော့လိုက်နာတိုင်းလိမ့်မယ်လည်းယုံကြည်တယ်အသိဉာဏ်လေးလည်းပဲရှိလိမ့်မယ်လည်းယုံကြည်ပါတယ်နော်ဒီနေ့သာသနာတော်တက္ကတိ2562မှာရှိခုပေါ့ဟာလာ2568ခုလေကောဇာတက္ကတိ1382မှာ6ခုပေါ့ဟုတ်တယ်နော်ကဆုံလာစုပ်12ရက်တနင်္လာနေ့မင်္ဂလာရှိတဲ့ကောင်းမြတ်တဲ့ညာချမ်းချိန်ကာသမယမှာမန္တလေးတိုင်းဒေသကြီးဝန်းနှင်းမြို့နယ်တဲစုကြီးရွာပေါ့ကျေးဇူးတော်ရှင်ကဗ္ဗသာသနာပြုတောင်ပုလူကဗ္ဗရေးဆရာတော်ဘုရားကြီးရဲ့သီလကုံတမာရီကုံပညာကုံတို့ကိုမှန်စာတန်တပူဇော်သောအဖြစ်၎င်းကျေးဇူးတော်ရှင်ဘခုတ်ကူဆရာတော်ဘုရားကြီးရဲ့သီလကုံတမာရီကိုပညာကုံတို့ကိုမှန်စတန်တပူဇော်သောအဖြစ်၎င်းလက်ရှိကျေးဇူးတော်ရှင်ရောက်ဆင်တော်ရမေတ္တာဝါရီဆရာတော်ဘုရားကြီးရဲ့သီလကုံတမာရီကိုပညာကုံတွေကိုပူဇော်တော်အပြင်၎င်းဆရာတော်ဘုရားကြီးသုံးပါးရဲ့သီလကိုသမားတွေကိုပညာကုံတို့ကိုကျေးဇူးဆက်တဲ့အနေအဖြင့်ကိုယ့်ရဲ့ကိုညာအတိုင်းတိုင်းတရားဓမ္မတို့ကိုကျင့်ကြံကြကိုပွားများအထုတ်နေကြတဲ့ယန္တရှင်လျောကီသူတော်စင်များတို့ရောကိုယ့်ရဲ့ကိုညာအတိုင်းတိုင်းတရားဓမ္မတွေကိုကျင့်ကြံကြကိုပွားများအထုတ်နေကြတဲ့ယန္တရှင်လျောကီသူတော်စင်များချမ်းချမ်းမမချမ်းချမ်းသာသာဖြစ်တရားဓမ္မများချင်းချံကြေကိုပွားများအာထုတ်နိုင်ပါစေရာလို့ငါမွန်မြတ်သောစေရနာထက်တန်သောတရားတရားတွေနဲ့ပေါင်းဆက်ပြီးတော့ကြတော့စွမ်းဆရည်သောလူတန်းပေါ်ရာအဖျားပဲတို့ကိုဆက်ကပ်လူတန်းပေးကြတဲ့ကျေးဇူးရှင်စွမ်းတကာဆမ္မာပေါင်းသူတော်အကောင်းတို့အားကောင်းမြတ်တဲ့ညာချမ်းချင်းကသမယမှာကျေးဇူးဆက်သည့်အနေအချင်းဟောကြားပေးမဲ့တရားရဲ့အမိကအနေဆုပ်လဲရွှေရုပ်ဆွဲလို့အမည်ရတဲ့တရားလေးတစ်ပုဒ်နဲ့အလုံးကိုကျေးဇူးဆက်ပါမယ်။ဗာတရားပါလေ။အနေဆုပ်ပဲဘဝမဆုပ်ဘူးပေါ့နော်။အချိန်တန်တော့ရွှေရုပ်ကိုဆွဲပြီးတော့ကြတော့သွားနိုင်သူပေါ့။ဟုတ်လား။ဒါလေးကိုခြေခံပြီးတော့ကြတော့ဦးဇင်းကခေါင်းစည်းပြလိုက်တာအနေဆုပ်လဲရွှေရုပ်ဆွဲလို့အမည်ပေးထားတဲ့ခေါင်းစည်းလေးနဲ့ခြေစူဟောခြေစူပြုဟောကြားပေးမယ်ကဲဒီတော့ဒီတရားဒေသနာလေးကိုမဟောကြားမနာကြားသေးခင်မှာတရားပိုင်ရင်ဖြစ်တော်မူတဲ့သုံးလောကဒုဒ္ဒမြတ်စွာဘုရားရှင်ကိုရိုမြတ်ကြီးကိုအာယုံယူပြီးတော့ကြတော့လက်ဆက်ပြထိမမူရှ िख ူပူဇော်ကရောချရာအောင်အလုံးညီညာဖြာပြလိုက်ဆုကြလောဘကင်းစင်
ဖယားရှင်ဥဒင်မာဤဖယားဆိုအောင်နှစ်ခါလောက်သောတာကင်းစင်ဘုရားရှင်ဥဒင်မာဤဘုရားမောကင်းစင်ဘုရားရှင်ဥဒင်မာဤဘုရားကိလေသာစင်ဘုရားရှင်ဥဒင်မာဤဘုရားမေတ္တာကုန်ရင်ဘုရားရှင်ဥဒင်မာဤဘုရားဝချာတရားပန်းရှင်ဖြစ်တော်မူတဲ့သံလောကထုထာမြတ်စွာဘုရားအားလက်သက်ပြာထိတ်မှာမိုးရှိခိုးပူဇော်ပြီးတဲ့နောက်မှာအလုံးသောတရားဓမ္မများကိုကျင့်ကြံကြေကိုပွားများအထုတ်နေကြတဲ့ရှင်ရှင်လျောဂီသူတော်စင်များရောအလုံးသောသံဃာဆွမ်းမပေါင်းသူတော်ကောင်းတို့တည်းတည်းရောလူနေပြမှာတတ္တဝါအလုံးတို့တည်းတည်းရောဘေးရန်ခတ်သင်ကင်းကျင်းကြစေဖို့ဆင်းရဲခတ်သင်ကင်းကျင်းကြစေဖို့ကိုယ်စိတ်နှပါချမ်းသာကြစေဖို့မေတ္တာများဖြန့်ဝေပြီးတော့ပူဇာရမယ်အလုံးမေတ္တာများပူဇာရအောင်အလုံးလိုက်ဆုကြကိုယ်စိတ်နှပါေယံကွာချမ်းသာကြပါစေကိုယ်စိတ်နှပါဘေယံကွာချမ်းသာကြပါစေမေတ္တာနှလုံးကိုယ်စီတော်ရှင်မြောင်းကြပါစေမေတ္တာနှလုံးကိုယ်စီတော်ရှင်မြောင်းကြပါစေမေတ္တာယံသူသောတာမုအဘုကင်းပါစေမေတ္တာယံသူသောတာမု
Abhukimase Midayasa Kozipya Ejanyavase Midayasa Kozipya Ejanyavase Kandiya Dodama Dolanaimbase Kandiya Dodama Dolanaimbase Kandina love Sinda Shwimyong Yavase Kandina Lut Sinda Shwimyong Yavase Domidaswa Kabalwa Jainyanyavase Domidaswa Kabalwa Jainyanyavase Midanita karala gedama badu dugangaran Medadita larandi dugandu buddhidabhazan Logedada walili gomi bola logaragavadvinan Medanita gara medayelu webyu bavuengvila minyidhi Tamadada wadarve imyasivu Adyashunga gammon swabhyen Dugangara dulewanda ngala shwimbya Nalosaywa lalaya kuchanda gubhyulaya Padu yalakinwe vile magayiyavu Shwimbya adaye tumbhavadidharit Medadidhalarandhi medabhoilaya irasandhi yamvarodhi Medadidhalarandhi medabhoilaya irasandhi yamvarobhyam Pudhita bambam luandhama maladidhyagundham Padagabhakibhwe bhyabhinadhinimyaswadadvarodhi Pasadhyaramara-go-chin-chan-chyo-go-pa-myā-do-in-ni-chā-gum-dham Chan-shin-lu-yogi-dhru-dhim-yā-ni-ne-go-vā Alam-dho-dhya-chikin-se-gong-win-chā-gum-dham Chetu-shin-swan-dha-ga-swan-ma-bong-dhru-gong-dhru-dhim Dukhandu-ko-se-e-ga-vi-yang-vā-yuit Vanda Degava Chanda Javase Gundari Okay, Saitanya Thai Saitanya Naluya De Avila Ajaro ทีนี้โหจานาจะติชิจิญูยามะเตียะเยมีกาบาวะเลอเนสุละชวยรุษวยเอาล่ะอเนบลาวะสุสุชวยรุษกูซ้วนเนี่ยอ๋อเนาะจูซาหน่ายยามเฮาล่ะสุสกากะละสิดาบ่ลูนี่ Chong-jya-say-ne-phong-jya-hau-la. Palau-phe-hau-la.
ลูกนี่เนาะชงช้าเป็นนี่นี่เอ็มก้องเนี่ยนี่อาเป็นนี่นี่เอาล่ะที่เป็นเอาเป็นนี่นี่นี่จะเล่านี่เอาล่ะใส่กระโดดมีเมียเด็กใส่มาท่ามาละท่ามาละมีเมียเด็กใส่เอาล่ะทัดดันเด็กใส่จีมาเด็กใส่มามวยมาละมวยมาละใส่หนีผงพิชาเด็กผงพิชายองเนาะปู่มาเว้ยช่วยดูการบิดเอาล่ะ ดีเดียร์เลยอ่ะรออารมณ์อ่ะรอดูนู่ช่างกูมาอ๋อล่ะชีวิตออกมาแต่นั่นแต่เด็กเชิงอารมณ์อ่ะพอเมริกามันนี่ไทยเนี่ยเสียรพยาอีแต่ดอกกุ้งเจียวเสียรพยาอีฮอทาร์เรตเดียบพอดูยังเดียร์ยังมีก้าอุ้งเส้นเนี่ยเราไม่ดูอ๋อล่ะเสียรพยาอีเดียร์บิดาเร่ของสิ่งเล็กอ่ะเนื้อสับวิเมร์ด้วยช่วยทุกเด็ก มีอะไรว่าสบิดอ่ะเป็นบิดอ่ะหัวทาร์ดอ่ะวิธีการจ้าวมาอีดอ่ะเอาล่ะคุณลุงโยเอ้เอาล่ะลูกเสียบิดแม่ตราบเสียเรียบปกุริกูจีบบิดอ่ะหัวทาร์ดเดียร์บอกว่าคุณเลวุ้งเสียนี่เลยยาวเดชเชียร์อ่ะขนาดเราพิจารณาบิดอ่ะจ้าดอ่ะโอ้งาที่ฮัสซาลาอุ้มแม่มันเนี่ยหัวทาร์ดอ่ะวุ้งเสียนี่เราเมางาหัวเดียร์กะวุ้งเสียเอาล่ะ เดียร์เดียร์ถ้าขาลาเล่ถ้าหน้าถ้าขาลาเล่ตีละถ้าขาลาเล่ภาวนาถ้าอันนี้เท่านี้ละเอาล่ะนั่นนี่เรียกว่ากู้กู้ตัวเราปะเนาะตาลกาลีดีกู้กู้ตัวได้ไหมลูกอุ้งเสียงหัวเนี่ยพี่โอเคตัวลูกเว้ยยังทราบยังหัวใจกันเดียร์มันเนี่ยไอ้เจ้าเก่งเนี่ยเดียร์ไอ้เจ้าเก่งเนี่ยเดียร์พามามาชิวที่สารีวันเลือดเดียร์มาชิวลูกพี่โอเคเดี๋ยวปะเนาะคุณเลวเว้ยถ้าก็ อันนี้เปล่าเพื่อสู้ๆเอาล่ะตราเดียมาสู้ผู้เอาล่ะเสียดมาสู้ผู้เนาะเอาว่าเปล่าเพื่อสู้ดีสู้เบียวันนี้วันนี้ยินเนี่ยพี่บอกอะไรตราเดียยินเนี่ยเอาล่ะพี่บอกอะไรเสียสิเดนตราเดียเดียก้าวหนีเจก้าวหนีเดียเอาล่ะอาจารย์มันเลยอันนี้บอกกูเลยกูชิงคำวิจารณ์มิสซาบิยาก็ อันนี้สูเลช่วยเราสวยสูบิโรเจอร์ก้องสิลินเนตเดียบิโรมิสซาบิยาหัวทารีกูตาเรก้าอันนี้เนี่ยเดียวอุ้งเสียงหัวบีมาบ่เนาะแต่ดีดีฮาร์ดินาลีกูมันหาจ้าดีวุฒุตาเรก้าลีกูมันหาจ้าเก่งมาบ่อุ้งเสียงนี่เยอะบ่ว่ามาเอาล่ะลูรอลูเมียลูกองลูเลมาลูเบียนยาชีอาลูอัตยาดีโกจิโกจิมิพิชเชนยาอุล่ะพิชเชนยาหน้าจีเบลูรอลูเมียลูกองลูเลมาลูเบียนยาชีเอาล่ะ เออลูทูลูเมียดีพิชเชนเนสโลเชียปะจักกับพิชเชนเนอเนปีละและด้วยจ้าจ้าเจียมะและด้วยจ้าจ้าเจียมะเนาะลูรอลูกองลูเมียลูเลมาลูเป็นยาชีลูชงลูเมียเชียมะเอาล่ะกูว่าเปล่าเปลือยลูรอลูกองลูเมียลูเลมาลูเป็นยาชีลูชงลูเมียพิชเชนเป็นเมลู เอาล่ะพี่เอามาเล่าเย่พี่ไหนบ้างมั้งล่ะพี่ไหนวะเนาะใส่ดังรายเปล่าเพื่อพิมพ์ยาพิมพ์ยาและด้วยจ้าจ้าอาการเทมพอลุเชนอะไรบอกกูเย่เพราะว่าฮะทำยาเดือดเดียวพี่ไหนบ้างมั้งล่ะทุกชนเดือดเดียวพี่ไหนบ้างมั้งล่ะพี่ไหนบูเดี๋ยวจะมาดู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 ด
Hola, nama di cakap, acian ye, aju ye, kue biru, ti nene, pogo piya me. Nada cakap, kamu ye, makamu ye, kudo ye, aku do ye, kue biru, ti nene, tu, piya me. Hola, nada cakap, abye ye, abye kena ye, kue biru jaro, ti nene tu. Piyame. Nada cakap, siungnya naya, momnya daya, kue biru, ti nandu, piyame. Nampak cakap tu, hala, mainnya daya, susen naya, kue kue biar biar, ti nandu, piyame. Hari esok di ne biasa ma, kamyaru ya bawaria, luro, lumia. Lulai ma, lubi nyasi, lucung, lutemnya depan godia, siapa? Hala, kudo agudo lewe, kudo lagudo le, tiang me, hala,
Saniya, Mesovyaga. Kudu Agudu Lebe, Kudu de Agudu de Agulebe, Nabati, Kogobia, Tinaya made. Hola. Now Jaga, Tawaza, Nawazi, Tambi, Saniya, a big seed, a yarnet, a big machine, a yard, a big cane, a yarnet, a big machine, a yard, Lebe, Kogobia, Tinaya made. Now Jaga. He na benida tambi zani yare. Hola. Shonya ne ya ye, momia de ya ulebe, kwekwe bia bia, timi bido, niyame. Narcha garo, kana doga tabri bagi, tambi zani yare. Hola. Menye de yare ye, chusin ne yare gulebe, kwekwe bia bia, timi bido jado, nire dupiame. Now, so Jagado, Mimia de Hola Mana Odana, Hola Edi Dani Munoda, Mimia de Ayarigo, say Tam Mimia de Du Chia made. Say Tam Mimia de Zura, Bulubogu, say Tam Mimia Dado, Solosi, eh? Jamaso dea Livago, Lakai Tabula Jado, Ni Taina Tuha, Aribogu, Boha, Mimia Dabe, Hola. Meda dea, Aloya Jema, Tania Tata Yami, Hola. Time Melo Uzenoye, Luria Bawaha, Lutain Boma, Meda, Tana in the La Lu, Meji Lucy, Aloa Tana Bamala, Takadia Magone, the Hazard Damapilus, Eri Luia Boma, Meda, Sini de Yale, Medaria, Kimido Madaula, Tana in the Jami Mujambo, Yangu the Web Shedwata, Elulam Pisine, E Medago, Chicambia, Meda, Diana Vidaja, Mapipene, Janet, Dota Yari, Pimlaula. Dosa Pindusi, Mimia de Bogu de Pibamala, Pipu, Ay, Dosa Niago, Pasa to Amazoye, Karuna, the Nara say it, Satu like Bad, Ay, the Nara say can be not just tabby the Satu like bone, one yaw moves with a moody dally with Sat tabby two like Bad, Eddie Lusulusi, Eddie Bogu, Boa, Mimia Dwarware, no? Meda, Karuna, Murida, Ubega Suragado, Johnny Dominic, Nalong Kongongli. ထားလိုက်ပါတဲ့အဲ့နှလုံးသွင်းကောင်းကောင်းလေးထားပြီးတော့ကြတော့မြတ်သောအကျင့်တွေကိုကျင့်နေတယ်မြတ်သောအလုပ်တွေကိုလုပ်သွားတယ်ဆိုလို့ရှိရင်အဲ့ဒီပုဂ္ဂိုလ်ရဲ့ဘဝဟာဘယ်ပဲရောက်ရောက်ဘယ်ပဲနေနေတဲ့ဘဝတွေဟာအကျိုးပေးကောင်းတယ်အကျိုးပေးလှတယ်လူဖြစ်တော့လည်းပဲလူဆင်နှံမြင့်မြင့်နဲ့ဖြစ်ရပြီးတော့ကြတော့ချမ်းချမ်းသာသာပြည့်ပြည့်စုံစုံနဲ့နေရတတ်ပါတယ်တဲ့မြတ်စွာဘ
ပြောင်းမဖြစ်နိုင်ပါသေးဘူးတဲ့ဟုတ်ပြီလားကျွန်တော်တို့ကွယ်ကွယ်ပြားပြားနားလည်ပြီးတော့ကြတော့လူတော်လူမြတ်လူလေးမှာလူပညာရှိတွေဖြစ်ကြရလေရောအားလုံးတော့တရားဓမ္မတွေမြတ်စွာဘုရားကတော့ပေဖို့နဲ့ယူဖို့ဟုတ်လားပြုလို့ဖို့နဲ့ဟုတ်လားမပြုလို့ဖို့ကိုဟုတ်လားအရင်ဆုံးကွယ်ပြားပြီးတော့ကြတော့နားလည်ရမယ်အဲကြတော့ဘယ်လိုလုပ်ရမလဲဆိုအလုံးလိုက်စို့ဦးဇင်းတို့ကျေးဇူးတော်ရှင်ဆရာတ
ပြီးမဲ့တစ်ခေါက်ဆိုမဲ့အဲ့ဒါလေးကအဓိပ္ပာယ်ရှိတယ်အလုံးလိုက်ဆိုအာကုသိုလ်မှန်သမျှမကြံရဆံပြဖြစ်အောင်ပေရမည်တစ်ခေါက်ဆိုတော်ပြီဒါတော့ဆိုမှတ်မိတယ်တော်ပြီတော်ပြီအာကုသိုလ်မှန်သမျှဆိုတာကမကောင်းတဲ့အလုပ်မှန်သမျှဘာတစ်ခုမှမလုပ်မိစေနဲ့တဲ့ဟုတ်ပြီလားမကောင်းတဲ့အလုပ်မှန်သမျှဆိုတာကဒုစရိုက်လုပ်ငန်းမှန်သမျှပေါ့သူ့အသက်ကိုတတ်တာသူမျိုးစားခိုးတာတို့သူမျိုးသားမျိုးပြစ်မှားတာတို့ဟုတ်လားမုသာဝါဒဆိုတဲ့ချိုးရဲတဲ့စကားတွေပြောတာတို့ဟုတ်လားမကောင်းတဲ့ဖျားမကြိုက်တဲ့လုပ်ငန်းတွေကိုလုပ်တာမှန်သမျှသည်ဘာလို့အာကုသူတွေတဲ့အဲ့ဒီအာကုသူတွေကိုပယ်တဲ့နေရာမှာတဲ့ဆံပြဖြစ်နေရမယ်တဲ့ဘာဖြစ်နေရမှာတော့အေးဆံပြဖြစ်အောင်ပယ်နိုင်တဲ့ပုံကိုဖြစ်အောင်ကြိုးစားလို့ရှိရင်အဲ့ဒီပုံကိုရဘဝအမြဲတမ်းလူမြတ်ပါတဲ့လူတော်ပါတဲ့လူချွန်ပါတဲ့လူဟုတ်လားပညာရှိပါဒီလောက်ဆိုသဘောပေါက်တယ်နော်ကဲနောက်တစ်ခုသွားရအောင်ကဲလိုက်ဆိုကုသူမှန်သမျှမကြံရ
สัมปยาภิอมอยู่ยามีเข้าสู่ว่าโอ้ တော်ပြီလာဆိုသဘောပေါက်တယ်ကုသိုလ်မှန်တဲ့များတဲ့ဘာတစ်ခုမှမကြံမိစေနဲ့တဲ့ဟုတ်ပြီလားဒီကုသိုလ်တွေကိုစံပြဖြစ်အောင်ပြုသွားတဲ့ပုံကိုယ်တွေကများစွာပြီးဟောကြားတဲ့တရားတွေတဲ့မှာဆိုအများအားကြီးမရှိဘူးလားအများတို့သိလက်မြင်လက်တဲ့ပုံကိုယ်တွေကိုပြောပြမယ်ဆိုလို့ရှိရင်အလုံးသောနောင်လောင်သားလူငယ်များအတွက်ဟုတ်လားအတူယူစရာကောင်းတဲ့ဟုတ်လား ခုံးစရာကောင်းတယ်ကုသိုလ်ရေးမှာနော်အလေးထားပြီးတော့ကြတဲ့ကြိုးစားအထုတ်သွားတဲ့ဟုတ်လားပုံကိုယ်ဒီနော်အလုံးနဗတ်တက်ကအနာရမတထဲကြီးတွေမရှိဘူးလားနာရမတထဲကြီးဆိုခိုးခိုးရမယ်တဲ့ပုံကိုယ်ဒီဟုတ်လားမရှိစင်းရသာပုံကိုယ်ဒီထမင်းတွေကျွေးလို့ထမင်းယုံကြီးဖွင့်ပြီးတော့မကျွေးဘူးလားအေးဘယ်သူလာစားစားညဉ့်ညင်းမှုရှိလားစိုက်သက်လူလာစားဆင်းရဲချမ်းသာမရဘူးဟုတ်လား เอ้กุตุโยญีพ่นท่าล่ะหอบล่ะเอ้ไอ้กุตุโยญีพ่นနေတဲ့အချိန်မှာအလုံးသဘောကိုလည်းကုသိုလ်တွေပြုတ်တတ်အောင်ဟုတ်လားစံပြချစ်ရနေပြီးတော့ကြတော့ပြုတ်ပြီးတော့မသွားဘူးလားသွားတယ်နာရုံတထေကြီးဟုတ်လားအေးဟုတ်လားခရေပေါင်းမြောင်များစွာကုန်ကြခံပြီးတော့ကြောင်းနေဆောက်သွားတယ်အေးကြောင်းနေဆောက်ပြီးတော့ကြတော့ကြောင်းနေလူသွားပြီးကြံတဲ့ကုသိုလ်တွေနေစီနေတိုင်းတနေ့ကိုကြောင်းမှာ၃ခေါက်သွားပြီးတော့ကြတော့က
ตาตนาเนี่ยตื่นเลยเนี่ยลุเวยาริอยู่ตัวลุญาณิจาญาณิเนี่ยตื่นเลยลุเวยาริอยู่พี่รอตั้วพี่รอกุตุริอดีตที่อยู่พี่รอไม่ได้อูล่ะไอ้ลุกุตุริอยู่จริงอ่ะพี่น้องๆตามเนี่ยอดุเสียไม่กล้าอูล่ะสัมปะบกก็ไม่ผิดอูล่ะผิดดิแล้วตะคะเค้าเจ้าตีนี่ดิวิฑากะจ้องมาอีไม่ตีอูล่ะ วิฑากะจ้องมาอีဆိုလည်းပဲခရီးပေါင်းများများစွာကုန်ကြခံပြီးတော့ကြတော့ကျောင်းတော်ကြီးစောက်ပြီးတော့မလူဘူးလားလူတယ်လေကိုယ်လည်းပဲအောင်းကရမီကျောင်းဆောင်ကြီးဓမ္မယံဘိမှန်ကြီးဩတခန္တနာနဲ့စောက်ပြီးတော့လူတန်းထားတဲ့အလူရှင်နေဦးသိန်းတို့တခါတော့မှတွေးကြည့်ပေါ့ဒီလောက်ရဲရော်ရော်သရာတရားထက်ထက်တန်တန်နဲ့လူတန်းထားတာဆိုလို့ရှိရင်ဘလောက်တွေးเสียမကောင်းဘူးလားတိမ်မောင်းထောင်ပေါင်းများများစွာကုန်ကြခံပြီးတော့ကြ
ဒီကနေ့ဒီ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 နေ့
เอ้ยพิสูจน์เลวจุ้ยลูกเอาล่ะกิลานุบาลกาเรพิสูจน์เลวจุ้ยลูกเจ้าเนี่ยปกุริแล้วเว้ยเลวจุ้ยลูกตัวเนี่ยดูอดีตเลวจุ้ยไปแล้วกูตัวเรียบอยู่ไปแล้วมาตัวอู่ละดูเสียงมาเก่ามูละเอ้ยสามยาปกุมาเพียบูละเอ้ยจอดีกาตะเทจีลูกเมนตะกาตะเทจีลูกชิวละกูจะโน้ตกามาเรียลูกข้างปกุริยาวลาไปตัวเชียยคุลูกลูกชายยาเรียตัวจ้าเอาล่ะ ยันนาเซนจ้าบริษัทมีก้าวต้องเซนนั่นจ้าเดี๋ยวจอดีกาหน้าเรื่องผู้จ้าขาเจ้าหน้าก้าเจ้ามาอีโลโลเปย์มะโกลุยมะคันพรหมชูจ้าบ้างกันตัวอดีตอดีตหลังสั้นนั่นจ้าเดี๋ยวลูกเชนลูกมามีอาเชนนั่นจ้าบาดีขมยาสุเวสุมาเบจ้าอูละเอเบจ้าเดี๋ยวตัวลูกลูโลเล็กกงตัวเดี๋ยวตัวสีละเปย์ลูกกงตัวเดี๋ยวสีละลูเล่สีเล่เดี๋ยว อะไรเด้อลูเลี้ยสิเลี้ยเปลี่ยยาลีอะไรเด้อปีเดียวปกุเรียยาตัดเด้อแม่ท้าอุจินุตการมาเลยจ้าล่ะมาเปลี่ยลูกเสียงชาลาเนรเอาล่ะปีเดียวปกุเรียลูชิลูกิมาบ่าวล่ะลูชิเสียเด้อมีอาชีพเด้อเอาล่ะ เป็นยังไงตัวอเมียชิจาร์เลยลิซาจาร์เลยอยู่ดีปีจาร์เลยเอาล่ะบางทีเราชิจาร์ได้บางทีเราอยู่ดีปีจาร์ได้สูรุษีปีเกลือมันเนี่ยมีอะไรเนี่ยกูชิจาร์เลยดีชีดีเลยเอาบ่เนี่ยจริงเลยแต่ไหนแต่ไหนเราเลยดีปีเกลือเกลืออารมณ์ว่ามีอยู่เนี่ยไม่ชิจาร์อยู่ละมีอยู่เนี่ยไม่ลิซาจาร์อยู่ละลิซาร์เลยสามยาบกุมพิบูละ
ဖြစ်တယ်ရမလို့ကုသိုလ်မှန်သမျှမကြံရစံပြဖြစ်အောင်ပြုကြပါတဲ့ပြုကြပြီတဲ့ဟုတ်လားအေးဒါဦးဇင်းတို့ဆရာတော်ဖျားကြီးအမြဲတမ်းစတင်တိုက်မှနေတဲ့ခြင်းတော့ကအမြဲတမ်းဒါလေးဒါလေးတွေကိုအမြဲတမ်းဆုံးမလားအနည်းချုပ်ကတော့ဟုတ်လားကုသိုလ်ရအကုသိုလ်ရဒီနှစ်မျိုးပါဟုတ်တယ်မလားအေးကုသိုလ်များများပြုရင်ဒီဘဝမှာလည်းပဲမပြည့်စုံဘူးလား ပြေစုံတာပဲဟုတ်လားအကုသိုလ်တွေများများပြုရင်ဒီဘဝမှာမစင်ရဘူးလားစင်ရတယ်လေမကောင်းတာတွေလုပ်ရင်မကောင်းတဲ့အလတ်မသွားဘူးလားမကောင်းတဲ့အကျိုးမပေးဘူးလားကောင်းတာတွေများများလုပ်ရင်ကောင်းတဲ့လေရောအကျိုးမပေးဘူးလားပြေးကြတာပဲဒါကြောင့်မို့လို့ကုသိုလ်မှန်တမ်းများမကြံရစံပြဖြစ်ရောပြုကြဖို့ရအတွဲမြတ်စွာဘုရားဟောကြားတဲ့ဓမ္မတရားတွေပြီးတော့ထုတ်လို့ပြီးတော့ရှေးသောသူတော်ကောင်းကြီးတွေရှေးသောဟုတ်လား ရိယာသူတော်ကောင်းကြီးတွေဟောခဲ့တဲ့တရားတွေကိုဟောလာဒီဘဝမှာဦးဇင်းတို့ရဲ့ဟောလာအစဉ်ကဲစဉ်ကဲစာပေဘူးတရားပြည့်စုံကျွဲဝတဲ့ဆရာတော်ဖျားကြီးတွေကနေမိန့်ဆိုချက်တွေကိုလက်ဆင့်ခံအမွေတွေယူပြီးတော့ကြတော့ဟောကြဟောလာနားကြကြည်ညိုကြတော့ဦးဇင်းတို့တရားတော်မှာတွေဒါကကုသိုလ်ပဲဒါကအကုသိုလ်ပဲလို့ကွဲကွဲပြားပြားသိပြီးတော့မလာဘူးလားလာတယ်တဲ့အကြောင်းရဲ့အကျိုးရဲ့ကွဲပြီးတော့ဟောလာသိ
gain at the Abim again at the Aquavia Tibido Malaula Lade Hola. He alum Tibido Lade Pogo Madame Yaham, yes of Yaga, Lumia Ludo, Lugon, Lulima, Lubinia, she, Lumadama Pula, Tamade, Tale the Bob Pogavi. Get not a car. Nazin canal and all. Nazin canal. Miatama, Chinja, Chanja, Bad. Using the Caramari, a boy. Nazin canal. Miatama, Chinja, Chanja, Bad. Nere ching us out. Gibian a chinti. A miazon pieta, Tama, good. Hola, Miam Yamajin, I will. Chinja. ตาบดุด้วยจินท่านเอาสุเชมิมิยะตวยหุล่ะอเมยก็จินเนี่ยปกติอเมยเตียก็ไม่เอาล่ะอเมยเตียฤาတော့อเมยရဲ့အရာဒါတွေမသိဘူးလားသိတယ်ညနေဦးဇင်းတို့ညဟန်တော်တွေရောယောဂီသူတော်ဇင်းတွေရောအလုံးတော်တခါတခါမာတွေရောဟောဒီတရားစခန်းကြီးကိုကြောင်းပြုပြီးတော့ကြတော့ငရဲစဉ်ငါစားလို့ကြည်ပြင်းတဲ့အချိန်ထိအမြတ်ဆုံးဖြစ်တယ်မြတ်စွာဘုရားဟောကြားခဲ့တဲ့ တရားဓမ္မတွေကိုဟုတ်လားကျင့်ပြီးတော့မနေဘူးလားနေတယ်ကျင့်ကျင့်နဲ့စိတ်ထားနေပြီးတော့ကြံစီပြီးတော့မနေဘူးလားအေးကျင့်ကြကြံကြတဲ့ဟုတ်လားငယ်စဉ်ခဏမြတ်တယ်မှာကျင့်ကြကြံကြပါဆိုရမယ်ကျင့်တယ်လေရောက်တဲ့ကြံတယ်လေရောက်ကောင်းကျိုးတွေကိုကောင်းကျိုးချမ်းသာတွေကိုမဖြစ်စေဘူးလားဖြစ်စေတယ်တဲ့နောက်တစ်ချက်ကငယ်စဉ်ခဏတဲ့မြတ်ဒုက္ခတဲ့ရှာချဖွေကြပါတဲ့ဘာလဲ တော့ ငယ်စဉ်ခဏရတုခါရှာကြဖွေကြပါကြီးမှရှာမှာမဟုတ်ငငယ်ကတည်းကရှာထားတဲ့အလေးချင်းရအောင်အလေးချင်းကောင်းဟုတ်လားကြီးမှငါငါသေးတယ်တရားနဲ့ငါနဲ့မလို့သေးဘူးငါတို့ငယ်သေးတယ်ဆိုပြောလို့မရဘူးငငယ်ကတည်းကအလေးချင်းရမှကြီးတဲ့ခါကျအဲ့ဒီအလေးချင်းပါပြီးတော့ကြတော့အမြတ်ဆုံးဖြစ်တဲ့ကိုဘဝအတွက်ချမ်းသာရချမ်းသာကြောင်းဟုတ်လား အကျင့်ကောင်းတွေကိုကျင့်ပြီးတော့ရှာဖွေမှအဲ့ဒီချမ်းသာတွေကိုမတွေ့မှလားတွေ့မှာเนาะအားကြောင့်မို့ဦးဇင်းတို့ကမှဒီကြီးတာငယ်တာနဲ့မဆိုင်ဘူးအလုပ်လုပ်တဲ့အခါမှာကိုယ်အချိန်မီမှာပြင်ဆင်ခွင့်မရှိဘူးလားအချိန်မီမှာဟုတ်လားရှာခွင့်မရှိဘူးလားရှိတယ်ဟုတ်လားညစာပြာကတော့ရှာပုံရှာနေမျိုးမျိုးပေးခဲ့တာပဲနီးစနစ်တွေပေးနေတာပဲဒါပေမဲ့လို့အသုံးမချတတ်တော့ကြတော့ ชาติเลยอ่ะอโจไม่เหมียวล่ะไม่เหมียวหูล่ะอะต้องอ่ะชะธรรมะอะต้องอ่ะจะดาหอบล่ะอะจ่ารออะต้องชะแต่หลูเดียวผิดพ่ออย่างเดียวอะต้องจ่าอ๋อลบพ่อไม่รู้ล่ะรู้เด้เนาะผู้ซึ่งเนี่ยล่ะตูรกองนี่ပြောတယ်ตะเนี่ยပြောมั้ยဆိုလို့ရှင်สาปิปัญญาရှင်นี่ပြောတယ်สกะลงนี่နှလုံးရှိတယ်ဟုတ်ล่ะအချိန်မဖြုံးနေတဲ့ဟုတ်လား ဘာလဲတော့အေးအချိန်မဖြုံးနေတဲ့ဟုတ်လား
ကျိုးရှိရှိနဲ့အတုံးချတဲ့ဟုတ်လားမြတ်စွာဘုရားလက်ထက်တော်ကားတော့ကဒါတာရခနေနဲ့ပြောအောင်မေဘာရဏသီပြီမှာเนาะမြတ်စွာဘုရားတရင်တုံးနေတဲ့အချိန်ပေါ့အဲ့ဒီဘာရဏသီပြီမှာနေရင်းနဲ့ရဟန်းတော်တွေရောမြတ်စွာဘုရားမူတန်ဃာတော်တွေရောပေါ့ အေးဆွမ်းဖုံးပင်နေတဲ့အချိန်စွမ်းညာကိုညာလေးတွေကိုလာပြီးတော့ကြတော့တောင်ရန်စားတဲ့ဟုတ်လားတထေးကြီးလင်မယားနှစ်ယောက်ရှိတယ်တဲ့တထေးကြီးဘယ်နှယောက်ပါလဲလင်မယား2ယောက်ရှိတယ်အဲ့ဒီတထေးကြီးတွေကငရဲစင်ကနေကြီးပင်းတဲ့အထိဟုတ်လားသူတို့မှလေချမ်းတာတယ်ချမ်းတာမှဂရေပေါင်း 160ထိအောင်ချမ်းတာတယ်တဲ့ဘယ်လောက်ထိချမ်းတာတော့မိန်းမဘက်က80တထည်ကြီးဘက်က2ခုပေါင်းတော့160ဟုတ်လားအဲ့မှာသူတို့မှာဘယ်လောက်ပဲဂရေပေါင်းမြောင်များစွာချမ်းတာချမ်းတာလေလောကီအတွက်လည်းပဲဘာမှမရှာဖွေဘူးလောကုတ္တရာအတွက်လည်းပဲဘာမှ မရှာဖွေဘူးတဲ့ဟုတ်လားတို့မှာတဲ့ပြည့်စုံနေပြီတဲ့စီးွားတွေလည်းပဲရှိနေပြီတို့တက်တက်စားလို့တော့မကုန်လောက်တော့ဘူးဆိုထင်ပြီးတော့ဘာကုသိုလ်မှာမလုပ်ဘူးဟုတ်လားအဲ့မှာမြတ်စွာဘုရားကရှင်အနန္ဒာကိုဟုတ်လားဒီတထေးနှစ်ယောက်တွေ့တော့ပြုံးတော်မူတယ်ဟုတ်လားအနန္ဒာတဲ့ဒီတထေးနှစ်ယောက်ကြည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 ်တဲ့နော် အဲ့မှာမြတ်စွာဘုရားပြုံးတာကိုမြင်ပြီးတော့ရှင်အနန္ဒာမြတ်စွာဘုရားတဲ့ဘာဖြစ်လို့ပြုံးတာလဲဖေရအေးတဲ့ဟောဒီတထေးလင်မယားဟောဒီအဖို့ကြီးနဲ့ဖွာဖို့ကြီးရလေတဲ့ဟိုးဘာနေသိပြီမှာပေါ့နေထိုင်တဲ့အချိန်ပေါ့ငါဖေရတရင်သုံးတဲ့အချိန်မှာတဲ့သူတို့ကပထမအယွယ်မှာတဲ့စီးွားရေးတွေရှာဖွေမယ်ဆိုလို့ရှိရင်တဲ့ပထမတထေး တန်းစာဖြစ်နေတာတို့ပထမတထေးတန်းစာတဲ့ပေါ့ထိတ်တန်းဝင်တဲ့တထေးပေါ့ဟုတ်လားခုကိနေနေဆိုလို့ရှိရင်တော့တကယ်ဟုတ်လားသုံးလုံးမကုန်လှူလို့မကုန်နိုင်တဲ့တထေးကြီးတွေပေါ့เนาะဖြစ်နိုင်တယ်တဲ့ဒါပေမဲ့လို့သူတို့မှာပထမအယွယ်မှာစီဝါရေးတွေကြီးဝါရေးတွေဘာတစ်ခုမှမရှာဘဲနဲ့အချိန်တွေကုန်လွန်သွားတယ်တဲ့ဟုတ်လားတကယ်လို့များလောကီစည်းစိမ်တွေကိုစွန့် ခွာပြီးတော့ကြတော့အေးလောကုတ္တရာစီးစဉ်ဖြစ်တဲ့ယဟန်မဲ့ဖြစ်စေရှင်မဲ့ဖြစ်စေဝိုးလိုက်မယ်ဆိုလို့ရှိရင်တဲ့အဲ့ဒီဂရေ80ကျော်ွားတဲ့ဟုတ်လားနှစ်ဦးပေါင်း160ကျော်ွားတဲ့ဇနီးမောင်နဲ့လင်မယားဟာလေတဲ့တထေးကြီးကယဟန္တာဖြစ်နိုင်တယ်တဲ့တထေးကတော်ကြီးကအနာဂံဖြစ်နိုင်တယ်အာနန္ဒာတဲ့ဟုတ်လား ဒါတွေမကဘူးပထမရွယ်လွန်သွားပြီလူတိယရွယ်ရောက်လာပီးပေါ့30 30ကနေပြီးတော့60 6အတွင်းပေါ့ဟုတ်လား60 6အတွင်းမှာတဲ့သူတို့စီးွားတွေထပ်ပြီးတော့ရှာခဲအောင်မဆိုရင်အချိန်တွေရှိသေးတယ်တဲ့ဒါပေမဲ့လို့အချိန်တွေကိုလဟတာဖြုံးတိပြီးတော့မပြစ်ဘူးလားဖြုံးတိပြစ်တယ်ဘာကုသိုလ်မှလည်းမလိုဘူးဒီတိုင်းမှာစားလိုက်တောက်လိုက်ပျော်လိုက်ပါလိုက်နဲ့အချိန်တွေမကုန်ဘူးလားဟောလူစုချလိုက်ဒီလို စုချလိုက်အေးအဲ့လိုအေးတုံရင်တုံရင်နဲ့တဖြည်းဖြည်းနဲ့ကုန်သွားတာပေါ့နော်အဲ့မှာကုန်သွားတဲ့အချိန်မှာမြတ်စွာဘုရားကပြောတယ်ခုချိန်မှာတဲ့ဒုတိယအယွယ်မှာသူစီးွားတွေဆက်လိုက်ပြီးရှာမယ်ဆိုလို့ရှိရင်ဒုတိယတတိယတန်းစာဖြစ်နိုင်တယ်တဲ့ဒါပေမဲ့လို့ဒုတိယအယွယ်မှာလည်းပဲဘာမှလည်းပဲဟုတ်လားအကောင့်တင်မဖော်ဘူးဘာမှလည်းပဲမလုပ်ဖဲနဲ့ဒီတိုင်းစားလိုက်ပျော်လိုက်ပါလိုက်နဲ့အချ
ဒီလိုမျိုးဆိုပြမိတ်နာနောက်ဆုံးဒီလိုနဲ့ပဲတတိယရွယ်ရောက်သွားတာပေါ့66ကနေအထက်ပေါ့ဟုတ်လားအဲ့လိုမျိုးမြတ်စွာဘုရားမိတ်နာနောက်ဆုံးဒီလိုနဲ့ပဲတတိယရွယ်ရောက်သွားတာပေါ့66ကနေအထက်ပေါ့ဟုတ်လားအဲ့မှာတတိယရွယ်ရောက်ပြန်တော့လည်းပဲအနန္ဒာတဲ့ကြီးလိုက်ပါတဲ့ဟောဒီတတိယလင်မြားလေ
အရွယ်တွေလဲလွန်ကုန်ပြီသူတို့မှခုချိန်ဒီဘာမှလည်းပဲပြင်ဆင်ကြပြင်ဆင်ထားခြင်းမရှိဘူးတဲ့။အိုးပြီတဲ့။ဟုတ်လား။အိုးတော့အလုပ်တွေလုပ်နိုင်သေးလား။နာပြီတဲ့။နာတော့အလုပ်တွေလုပ်နိုင်သေးလား။ကျမကြီးတွေချိုးရင်းလာပြီဟုတ်လား။တဖြည်းဖြည်းနဲ့အေးကျမကြီးတွေချိုးရင်းလာတဲ့ခါကျတော့သူတို့မှတရားလုပ်ဆိုရတယ်ပဲမလုပ်နိုင်ဘူး။ကုသိုလ်ဆိုရတယ်ပဲဘာမှပြုတ်ထားတာ မရှိဘူးတဲ့အနန္တာတဲ့ခုကြတော့သူတို့အရွယ်လုံးလို့အိုမင်းမဆန်းတဲ့အရွယ်ရောက်လို့ဘာမှလည်းပဲမရှိတော့ဘူးတဲ့ရှိသမျှပစ္စည်းအိမ်လေးခြံလေးဥယျာဉ်လေးလည်းပဲရောင်းလို့ကုန်သွားပြီတဲ့တတိယအရွယ်မှာဟုတ်လားတကယ်လို့များသူတို့အချိန်မီလေးတိလိုက်လို့ရှိရင်လုံးမယ်ဆိုလို့ရှိရင်တဲ့အဲ့ဒီတတိယတထေးသားလေးဖြစ်နိုင်သေးတယ်တတိယတန်းသားတထေးမျိုးမှာဖြစ်နိုင်သေးတယ် အဲ့လိုမှမလုပ်ဖဲနဲ့အချိန်နေလွန်သွားတဲ့ခါကျတော့တဲ့ဒီမှာခုအိုးသွားပြီပေါ့။နောက်ယဟန်ဝတ်မယ်ဆိုရင်လည်းပဲအသက်ကြီးသွားတော့ယဟန်တရားအားထုတ်ဖို့မလွယ်တော့ဘူးတဲ့။တကယ်လို့များဝတ်သွားလို့ယဟန်တရားအားထုတ်မယ်ဆိုရင်တော့မှအောက်တည့်ဆုံးတထေးကြီးရတဂရကံဖြစ်နိုင်သေးတယ်တဲ့။တထေးကတော်ကြီးရတောတာပံဖြစ်နိုင်သေးတယ်ဟုတ်လား။ဒါပေမဲ့လို့အဲ့ဒီဇနီးမောင်နှံလင်မယားဟာဘာကုသိုလ်မ
ู้ฮอล่ะอุตนุรกามาดิกูลุบวามายาละจิงเปลี่ยนเส้นจิงเนี่ยอายไม่อยากอูล่ะช่าเลยเนาะเปลี่ยนน่ะไม่เปลี่ยนน่ะบะซุบายเนาะกูป้ายลิพระมะล่ะกูลุเยกูช่าเยกูยามมาเวฮอล่ะช่านายน้วยยั่วกูช่าตาทาช่ายินช่ายินเนี่ยติพิพิเนี่ยบ่าลุตามาละซุยมะติมะตาลิจาซิ้นตัวดายกยีเนี่ยจะล่ะดีโลเนี่ยเวล่ะอัตติจีโลอัตติจีนี่มะกะจีไปจ้ะတော့กุตุฤลุกขึ้นเนี่ยอวยดิล้นๆลาดาป้อเปียเนาะจำอุทินโรกามาดิเฉยมีมาเปลี่ยนซีไปจ้ะတော့ลุเตนลุไถ่เดลงงานนี่โกจ้อซะไปแล้วลุบ่ไม่รู้ล่ะรู้อ่ะดิไอ้ตะเทยีโหนมุนาอยู่ไปจ้ะတော့อศีอนันดาโหมัสสาไปจ้ะไม่แน่กะจ้ะတော့သူတို့မှာတဲ့ရှိတဲ့ဟာလေးလဲကုန်ပြီတဲ့ဟုတ်လားဦးရင်နေလဲပဲကုန်ပြီအိမ်နေလဲပဲကုန်ပြီခြံနေလဲပဲကုန်ပြီတဲ့ခုဘာလုပ်နေရအောင်ဆိုလို့ရှိရင်တောင်းစားတဲ့ဘဝကိုရောက်သွားတယ်တဲ့ဟုတ်လားတောင်းစားတဲ့ဘဝရောက်တော့ဘယ်မှာသွားတောင်းစားရဆိုလို့ရှိရင်မြတ်စွာဘုရားသတင်းသုံးတော်မူတဲ့အကြောင်းမှာမြတ်စွာဘုရားမူပြတန်ခါတော်ရှင်များတွေဟုတ်လားဆံဖုံပြီးတော့အဲ့ဆွမ်းညာကုန်ညာလေးတွေကိုသွားပြီးတော့တောင်စားတယ်ဟုတ်လားဒီလိုနဲ့ပဲဘဝနိဂုံဆုံးသတ်ပြီးတော့မသွားဘူးလားသွားတော့အဲ့ဒီပုံကိုယ်ရဲ့ဘဝဟာကုသိုလ်ရဲ့လို့အကုသိုလ်ရဲ့လို့မတည်ပဲနဲ့အကြောင်းရဲ့လို့အကျိုးရဲ့လို့ဘာမှမတည်ပဲနဲ့ဉာဏ်ပညာတွေဘာမှမရှိပဲနဲ့ဘဝတွေကုန်ဆုံးသွားတော့နှမျောစရာမကောင်းဘူးလားမဟာဒဏတထေးကြီးပေါ့ဗျာခေါ်လို့လည်းရတာပေါ့ဟုတ်လားကိုယ်လည်းပဲဥသိန်းတို့ဒကာရမတွေနေရတဲ့ဘဝနေရတဲ့ချိန်လေးမှာဘဝလေးကတူတူလေးပါဟုတ်လားအဲ့ဒီဘဝတူတဲ့ခဏလေးမှာကိုယ့်ကိုယ်အမြဲတမ်းဟုတ်လားစဉ်းစားအိယာဝအိယာထားလည်းပဲစဉ်းစားကြည့်ဒီနေ့တည်းရဲ့ဟုတ်လားဖြတ်တန်းလာတဲ့ဘဝမှာငါဘလို့ကုံဆုံးပြီးတော့ဟုတ်လားဖြတ်တန်းခဲ့တယ်လဲဆိုတာစဉ်းစားဖို့မလိုဘူးလားလိုတယ်နော်ဒီနေ့တည်းရဲ့ဒီမနေ့ကမှကုသိုလ်လေးတွေရအောင်မလုတ်ခဲ့ဘူးဆိုရင်အဲ့ဒီလူရဲ့ဘဝဟာတဲ့ဝမ်းနဲ့စရာတွေခြေကွဲစရာတွေဖြစ်ဘူးလားခြေကွဲစရာတွေဖြစ်တယ်ဟုတ်လားခြေကွဲစရာမဖြစ်ရလေရောတနေ့တည့်ရတမနဲ့ကစမနဲ့မိုးတာအလင်းရလို့မျက်စိနှလုံးဖွင့်တဲ့အချိန်ကစလို့ဘုရားအာယုန်တရားအာယုန်တန်ခါအာယုန်တွေကိုအာယုန်ပြုတ်ပြီးတော့ကြာကုသိုလ်တရားတွေစူးစမ်းပြီးပြုတ်လို့မလိုဘူးလားလိုအပ်တယ်နော်ဘာမလို့ဦးစင်းတို့တရားဒကမတွေလူဘဝမှာအချိန်နေမကုံစေနဲ့ဟုတ်လားအချိန်နေမဖြုံးမိစေနဲ့အချိန်ကိုဖြုံးလူငတ်တုံးနဲ့အသုံးမကျပြီတဲ့ကဲလိုက်ဆိုတော့မှအချိန်ကိုဖြုံးလူငတ်တုံးအသုံးမကျပြီအသုံးမကျတဲ့လူမျိုးမဖြစ်စေချင်နဲ့ဟုတ်ပြီလားအချိန်နေကုံလုံးမမသိဟုတ်လားကုန်ပြီးတော့ကြတော့အချိန်တွေကိုမဖြုံးတီးပြကြနဲ့သူ့အချိန်လေးနဲ့သူ့ငိုင်းလေးထားပြီးတော့ကြတော့စီဝါရှာချိန်မှာစီဝါတွေကိုကြိုးစားပြီးတော့ရှာစီဝါရှာပြီးလို့ရှိရင်
Shalu yala siwa dia nebido depan nene liri ku kusan nene mian liri ku kudu dia le juzah bido jilo bido nebo lo bula tua de ngadonga di mpisine hauda ludo lua luna lupsine mpisifu ya domnya sobya gada hala maithara chengo mpisho o chene mkongso o ludo lua luna di mpisale o juzah jade tau bjo de hala Naga chengo dong ne, neo neo chengo dong lu shui dong ne, hola adong hola cha ya bi de no adong cha la bi de chengo dong lu shui dong adong cha la bi de ke ta khao so me. Adong cha de lu phi ong. Lurong hola, lusui rong ni piang, juzai am na, hobi lah. Cai ni lah dah macam si ni, tu ni ane tu kudo biar macam tu kudo le juzai biar biar ta, siwa siapa macam tu siwa juzai biar siapa ta, pinjat dia macam jadi pinjat dia juzai biar, tenta, hola, tamjat dia tamjat dia dia, ayam ada tamjat aku, tamjat ang juzai biar, si buta, atau ta, ada mac lusui rong, macam mana, macam mana. เช่นมาเอาล่ะลูกศิษย์หลวงพี่อ๋ออดงจาได้ลุงโยพี่อ๋อจูซายาเมเรเมียสวาบยาก็เอาล่ะนั่นก็อันนี้สูเลยช่วยดูสวยเลยอาเคไลจาบีเนี่ยแกสมัยอันนี้สูเลยช่วยดูสวยอาเคไลจาบีแล้วเป็นอันนี้สูสูเดี๋ยวเอาล่ะ ช่วยดูกูส่วนไหนเนี่ยปกุพี่อ๋อจูซาบุอาเคบุมลูล่ะดูว่าดีเอาล่ะไอ้เรื่องมีช่วยดูกูส่วนไหนเนี่ยปกุเนี่ยเป็นปกุดีดูสุรุษีมีสวาปยาเอาล่ะเนาะมะกระดานเนี่ยยาจะจูมิวเนี่ยอันนี้มาเอาล่ะเอวิลุงจังมาบ่แต่เรื่องตรงนี้เนี่ยเช ยาจะมีอยู่เยอะแต่ที่พิเศษแต่ที่ตุ้มนาสุราสีเดียบยาแต่ที่จะไปดูว่าเลยตุ้มนาสุราโอ้ล่ะน้ำยีก้าตุ้มนาอะไรตุ้มนาก็ที่แบบนี้เราเชื่อเงี้ยกองโตโอ้ล่ะนั่งลงด้วยสีเดือดรู้โอ้ล่ะกองยาเดือดรู้เดียวบ่ที่เราไม่พิวามาบ่เอ๊ะมากระดาษ ยาจะมีอันนี้บ่เนาะเวลาจะมาเมื่อสัปดาห์ที่นี้ต้องนอนมือเรียเฉยมาเด้อเอาล่ะอันนี้ยาจะมีอยู่มาน้ำเมจีเด้อที่นี่เราจะมาส่วนอันเทียนกันยาสีเด้อแต่เทียนจีตุ้มนาสุดเลยเอ็มมาเลยเลยอยากกันยังเล่ากันเนี่ยที่นี่เราจะมาส่วนอันข้าวซาเล่าเด้อปูนาเอาล่ะที่นี่เราจะมาส่วน สนิมเอาหน่ะเนี่ยยาวเด็ดสี่เดียบพอพี่เอาไปละตุ้มนาตะเทียจีเอ็มมาเลียกันจ้วงเลิกกันไปด้วยเลียเลิกกันนี่เด็ดนี่เอาไปมาส่วนยี่สิ่งเยอะเด็ดเอาละสนิมเอาหน่ะเนี่ยยาวสี่เด็ดเด็ดเอาไปละไอ้สิ่งเยอะสนิมเอาหน่ะเลี้ยงยากับประตูลงส่วนนับตัวยันนามิกา นับไปดีเจ้าจ้านามิกามองบูนาเด็ดดูว่าเลยมองบูนาเอาล่ะมองบูนาคอร์รับบ่ตัวยาสินีก้านามิกาบาริกาเอาว่าเลยบาริกาเอาล่ะเนาะอันนี้มาดูสินีมองนะลิมยาเนียวมาเด็ด ตมิลีเดียวสิเด้อตมิลีเนียวสิจาวาเลยไอ้ตมิลีเนี่ยนามิกะมาอุดราลุอมียาวาเด้ตมิลีเนี่ยนามิกะสุวาเลยอุดราสุรากะมิมยาดาวพี่เด้อเอาล่ะเอ๋เนาะเลียกันยังเลิกกันเนี่ยมิตาสุลีปองสันเลยได้ใครพันยาวบาเล่ ต้องยาวหรือเปล่ามาบ่ที่ต้องยาวกูจะเอาไปวิ่งเล่นสาวยาค่ะขอทาร่าลีบอบยาเอาไปละคุณยาดาริโกกายังกายอ่ะเนสเล่
Shwe dho swe so bido Amji be bido da ho bida Ola Arima Mambo naga tuya lunga dai Ola No Tathe ma niri liyo Niyare che niyare bawa li ma Ani balao ba so so de Tu bi la de ta hon Cha la de ta hon ni gu Tathe tui ma tui ไล่หน้าไปแล้วจ้ะแล้วลุกไก่นี่ชื่อบาเด้ฮอดบ่ล่ะมันอยู่มันยืนมูจ้าลาได้ตาวไปลาได้ตาวนี่โกหุล่ะซอๆซีๆตะทีดิมาทากันมาลงลาวุริยาทาไปแล้วซอๆท่าได้ท่าไปแล้วสิยินตู้เยลงงานก็แลทนเอาแม่ลงงานหุล่ะแลทนตัวได้คํามาอุซินโนตะการะมาดิซอๆมาตั้วจะหุล่ะทีเบ็ดก็ตะเลียไปเฉิงตั้วโตฮะ เออจิโรเบ็ดเนี่ยก็4นาทีဆိုလို့ရှိရင်ထွက်တော့တာပဲเออခုကတော့จิโรเบ็ดက4นาทีထွက်လို့မရဘူးဟုတ်လားညနေ6นาทีညနေပြကြတော့မနေ့4นาทีခွဲမှာအပြင်ထွက်ခွင့်ရတယ်ဟုတ်လားจิโรเบ็ดဒေတာတွေอ่ะเนาะညနေ6นาทีဆိုရင်အပြင်ထွက်ခွင့်မရှိဘူးတနေ့အောင်စင်းရောက်လာမှာဒါတွေသိရတာပေါ့ဟုတ်လားကဲရှိတော့ဒါတွေအပိုစကားတွေပေါ့ အဓိကပြောချင်တာကကိုယ်မှာကြလာတဲ့တာဝန်မှန်သမျှကိုမညိုဘူးမညင်ဘူးပေးလာတဲ့တာဝန်တွေကိုအသေးအသေးလုံးလာဝီရိယထားပြီးတော့စူးစမ်းပြီးတော့လုပ်ကံပြီးတော့မနေဘူးလားစောစောထားပြီးတော့ကြတော့နွားကလဲကောက်ပြီးတော့ကြတော့တော့ကိုလဲထွန်လုံကလုပ်နေတယ်ဟုတ်လားဘာမှလည်းပဲယူသွားတာလည်းမရှိဘူးဟုတ်လား အဲ့ဒီမှာလဲထွန်ရင်းပဲတဲ့ဝီလီဝီလီချိန်လေးမှာပေါ့လေအေးရဟန္တာရှင်မြတ်ကြီးတပါးသူရဲ့လက်ခင်းတော့မှာတဲ့ကြွမြန်းပြီးတော့လာတယ်တဲ့ဘယ်သူကြွလာတာတော့ရဟန္တာရှင်မြတ်ကြီးတပါးအဲ့ဒီရဟန္တာရှင်မြတ်ကြီးကလည်းအချမ်းမဟုတ်ဘူးဦးဇင်းတို့ကမှတိပိသာဖြစ်တဲ့ပညာရာမှာဟုတ်လားထူးချွန်ထက်မြတ်တဲ့အေရက်ဘွယ်တို့ကိုပိုင်ဆိုင်ထားတဲ့ရှင်သာရိပုတ္တရာ အထင်မြတ်ကြီးတဲ့ဘုရားလေအေးရှင်သာရိပုတ္တရာမထင်မြတ်ကြီးမမျော်လင့်မနဲ့တဲ့မောင်ပုံနာလက်ထုံနေတဲ့အချိန်တော်တဲ့မှာရောက်လာတဲ့အချိန်မှာဟာအေးရဟန္တာရှင်မြတ်ကြီးတော်ကြွလာတယ်ကြွလာတယ်ဒီချိန်မှာလည်းပဲငါမှာဘာမှလည်းလှူစရာလည်းမရှိဘူးတန်းစရာလည်းမပါဘူးငါဘာလူရရင်ကောင်းမလဲလို့ ကိုယ်ပုံနာလေးရမပုံနာလေးရစဉ်းစားတဲ့အခါမှာဟောဒီခြေရတဲ့ဝီလီဝီလီချင်းဖြစ်တဲ့အခါကျတော့လှူစရာဆိုလို့ကမှမျက်နှာသိရေကတ်ရမယ်တဲ့ဘာကတ်ရမှာတော့အရင်ဆုံးမျက်နှာသိရေကတ်လိုက်တယ်ရှင်သာရိပုတ္တံပြင်ပြကိုအေးမျက်နှာသိရေကတ်ပြီးတော့ကြတော့တောက်တော်ရေကိုကတ်ပြတယ်တဲ့ဘာကတ်တော့အေးတောက်တော်ရေလည်းကတ်တယ်နောက်တစ်ချက်ကဘာလို့ဆိုရင်တပူလေး ကတ်တော်မူတယ်တဲ့ဘာကတ်တာတော့တဘူဆိုတာကြားဘူးလားခြေတို့ငငယ်တော့ကတော့ဈီးသားတို့ပေါ့ဗျာအေးဈီးသားလေးတွေကိုနှွှင်းပြီးတော့ခြေကနေထုပြရတာဟုတ်လားထုပြီးတော့ကြွားတိုက်တာပါပဲမှန်ဟုတ်လားအဲ့ဒီတော့ကတော့တွားလိုက်တာနေမပေါ်သေးဘူးကိုဟုတ်တော့မလားအေးမြတ်စွာဘုရားလက်ထက်ကတော့ဒီလိုပဲတဘူဆိုတော့ကြတော့တဘူနဲ့တူတဲ့ပေါ့အသားလေးဟုတ်လားတဲ့ ไกลนี้ดิบ่เอตุกข์ทุกข์เนี่ยตุบ่ไอ้มาซีซาโกเอหัวถွင်บ่ถွင်พี่แล้วอปยาลีดิปยาไถลีดิทุพี่นัวนัวพี่อฉองลีดิเสเจ้ามินเสเจ้าอฉองเนเสเนเสเอท้าพี่แล้วจ้ะเนาะก็นี่ฉွန်ท้าดาบ่ไอ้ออกก็ฉွန်เลยก็ตั้วจ้าทูอ่ะดาบ่อปอว่าบ่าวตาโตตั้วตัดย่าดาบ่เปียฮล่ะอะเราตะบูลุขอดาบ่ไอ้มา မောင်ပုံနာကသူ့မှာရှိတယ်မနေ့စောစောဝီလီဝင်းချိန်မှာရဟန္တာရှင်မြတ်ကြီးဖြစ်တဲ့ရှင်သာရိပုတ္တံပထမမြတ်ကြီးကြွမြန်းလို့လာတဲ့ချိန်မှာဝန္တအာရဖြစ်ပြီးတော့ကြတော့မနေ့ခင်မှာကတ်တဲ့ကတ်ထိုက်တဲ့လှူသိမ့်လှူထိုက်တဲ့ညနာသေးတော်ရည်တွေမကပ်ဘူးလားတောက်တော်ရည်တွေမကပ်ဘူးလားအေးတောက်တော်ရည်ကပ်ပြီးလည်းပြိုင်နေပဲသွားတက်ရဲမဲ့ချိန်ဆိုတော့တပူတွေမကပ်ဘူးလားအဲ့မှာကပ်ပြီးတော
เอญณะติดอยิริกัดลุตอดอยิริกัดลุตะบูริโกกัดปิเดะระใบเนเวตุมา
Tu lalu apa melunga? Selalu biru jalan. Lihat tuh ni lunga melu pula. Selalu biru lalu di. Hola. Lalu ye nabe dek. Ni li min lah dek kajaroh. Cinta ni boleh ramu temnya jia. Yang biru ayi doa ni biru cua biru malau la. Lari. Cua lari cai mabe. Mana sapu me tu ye. Hola. Seni me apa dek? Ma barika bo. Hola. Tamen dauli taune mate bila jaro jual bila lara bob ya jual lara cima ben nimi ne cima oh cina sunyi dambi cima lewe yana cima jadi ba jual jalu labi ngama lewe luzi ada ni asalu bama ma babu di suam me pade ai jaro suam lido lume subira jaro lude bia palude Sang lude, no? Pandi, siapa pihaknya, no? Idan, siapa tu malip si dia, hala? Tapi itu malu dan hari sang lego dia, hina wala, yudi huye lekang, tanya apa? Hina wala, nyadi huye lekang, panidan wala, mum nyadi huye lekang, wanu nyadi huye lekang, ne? Asa ini dah war, sebab macam apa ni? Macam senjata macam mubeh ni, dek, no? Ali mah, dah dah dek, cuma gelip je dek. Tapi lor mak, wajib biar lor di. Tapi ni aku wajib biar lor di. Dah dah dek, cuma gelip je dek. Tapi lor mak, kurek, no? Tanah doa pin, dek, no? Tanah doa pin dek. Ari ma, alukan kain de, kerawatan de, tapi lo, lulai de, kerana ta, meja ta biro jaro, alukan om muba lo, aha, kongsa madu, liat taro, mulai bawa de di, balik ramai, ibu, di balik ya di bega bagus sulur asulur si. เช่นพี่อาเนี่ยเสียงธรรมะลิบชิดเดียดพี่รู้ตัวเสียงธรรมะลิบบ่แต่นางเงี้ยจะตัวพี่เนี่ยเช่นพี่อาชิมยาวาเนี่ยที่พี่รู้ดูได้เดี๋ยวส่งเลยอ่ะก้องเดือดเลยตัวพ่อมาท้าบ้านเนี่ยยันเดือดเลยเว้ยตัวพ่อมาท้าบ้านเนี่ยเอาล่ะนู้ดเดือดเลยเว้ยตัวพ่อมาท้าบ้านเนี่ยมุมยันเดือดเลยเว้ย เอาล่ะแต่ว่ามาทำอันนี้ชิมยาวตัวอาพิเศษเสียดมาเลียบว่ากูชิมยาวดีอันนี้อาพิเศษเนี่ยเสียพี่อาหอยส่งเลยหอยทำเลยกูอันลูกค้าหนุ่มว่าพี่อาเดี๋ยวลิชเอาเลยเอาล่ะจ้าล่ะที่รู้ตอนเนี้ยมาเยอะหลายเดทำเลยยันเดี๋ยวเลยเว้ยแต่ว่ามาทำเนี่ยเอาล่ะ มุมยาดูเลยเว้ยแต่ว่ามาทานเนี่ยกล้องเดี๋ยวเลยเว้ยแต่ว่ามาทำบ้านเนี่ยพี่อ่ะเนาะแต่ที่กับย้อนจีน่าก็แต่น่าตัวอาพิเศษชิมยาวตัวอาพิเศษเต็งหันชิมยาวชิงกูเลยดาวพี่อะไรคนไหนเต็งหันสุดปลายดินเนี่ยเจียนดาวบอเต็งหันชิมยาวชิงทับบังชิงกูเลยกระโดดอะไรกระโดดอะไรยาเสียมาทายุ่ยเลยลูกค้าหนุ่มว่าพี่อ่ะเลยถ้าเช่าเลยดาวบอ ไอ้มาวันอาญาเนี่ยชาวยินเนี่ยสินารีบุรีอาเย่ไม่น่ารักกูโม่บีโร่จีไรด์จีไรด์เด็กขนาดมาไม่สินารีบุรีก็เลยเว้ยแต่น่ารักมูเดร์เลยเอาไปละแต่น่าเนี่ยข้าจารอไอ้มาไอ้บาริกาสูเร่สว่างเลี้ยงกูลูกมะขามูลาลูกค้าเนี่ยสบายเลี้ยงพ่อเบียร์สบายเลี้ยงพ่อเบียร์ว่าอายาบายาลองไรด์ดาบบ่เอาละ หลังจากขณะมาเพ่ตบ้าซะยาบีสุดอ่ะชินารีบุรีอ่ะมันเทียมยาจีเพื่อจะยังหาชิมยาจีอ่ะเล็กลีเนี่ยการมูดีพันนักการอ่ะเอาล่ะที่การอ่ะเด็กมาอีเด็กเล่าสุยเสียบีเด็กเล่าสุยเจ้าสุมิลุบโยเรอันนี้ทำอยู่บ่เอาล่ะทำไปเมื่อลูกปาริกาลูกมีอะไรเด็กมาอีอ่ะ เชื่อมพิยาเด็ดพี่รถเชลาเด็ดทำไมอ่ะเที่ยวสาวไปบ้าเด็ดทารีรกุมอ่ะเชื่อมพิยาลูกขันอมุบ้าเด็ดเที่ยวสาวไปเชลาเด็ด
swan lip shi bari niyao lebe masala babu hola tiyosa chela de swan lego shimia maturo babu tibido dradia akono hola piata bida ne son lo bida shi bari shimia lukano muwa piazza bido aya bayane long bido mulla gula lulai de ailo lulai de a chilema uzino da karamari a tu kuwa me သင်္ကန်းစာလေးပါလို့ဆိုလို့ရှင်စူတောင်းမမှားဘူးပဲလူအပ်တယ်ဗျာဘာမှမဟုတ်လူအပ်တော့တချို့တချို့ကစူတွေဘာတွေတောင်းကြလို့ဆိုတပြည့်တော်တို့ခုလိုမျိုးလူတိုင်းရတဲ့အတွက်ကြောင့်ဘဝသန္တာတရားလို့လူဖြစ်တဲ့ဘဝတိုင်းမှာလည်းပဲလူချမ်းသာမဖြစ်ရဘူးလားဖြစ်ရပါလို့စူမတောင်းဘူးလားတောင်းရတယ်ဟုတ်လားလူဘဝနေပြီးတော့တခါနတ်ဘဝရောက်ပြန်လည်းပဲနတ်ချမ်းသာဖြစ်ရပါလို့ဖရာလို့စူမတောင်းဘူးလား တောင်းရတာပဲဒါပေမဲ့လို့ပါရိကလို့အမိရတဲ့အမျိုးသမီးရတော့အဲ့ဒီစုမတောင်းဘူးဟုတ်လားဘလို့စုတောင်းလို့ဆိုလို့ရှိရင်တုံမေရေရှင်ဘုရားတို့တည်တဲ့ဒိဋ္ဌာဓမ္မသေဝါတိအမြင်ရတဲ့သစ္စာလေးပါးတရားကိုယ်သာလည်းယင်းတဲ့ရှင်ဘုရားတို့တိအမြင်ရတဲ့သစ္စာလေးပါးတရားကိုယ်သာလည်းယင်းတဲ့ဟုတ်လား ဘာကြီးတဲ့တိအမြတ်တဲ့ဟုတ်လားအဖို့ရှိသည်ဖြစ်၍ဘာကြီးတိအမြတ်တဲ့အဖို့ရှိသည်အတ္တဖြစ်ရပါလို့ဣတိသူပရဏံသူတော်မူကိုအကာတိကောင်းစွာမသွေပြုလိုက်တော်မူလိုက်ပါပေသတည်းလူရင်းကဒီပါဠိရဲ့အဓိပ္ပာယ်ကအခြားမဟုတ်ဘူး အရှင်ဖရာတို့တိအမြင်ရတဲ့သစ္စာလေးပါးတရားကိုခုလိုမျိုးမရှိနှံပါဆင်းသမားလေးတွေ့လိုက်တဲ့ဆွမ်းလေးကိုဖုံးပေးတဲ့အချိန်ကစလို့တဲ့ခုလိုဆွမ်းလေးတစုံဆွမ်းလေးတအုပ်တွေ့ရတဲ့အတွက်ကြောင့်တပည့်တော်ရှင်ဖရာတို့တိအမြင်ရတဲ့သစ္စာလေးပါးတရားကိုတိမြင်ပြရစေဖရာလို့တွေ့မြင်ပြရစေဖရာဆိုပြီးတော့စုတောင်းတာဗျာတောင်းတော့စုမကောင်းဘူးလား ကောင်းတယ်အဲ့လိုတောင်းတဲ့ခဏမှာပဲရှင်သာတိဗုဒ္ဓကအေဝံဟောတာတဲ့သင်တောင်းသောစုဖြစ်စေတဲ့သင်တောင်းတဲ့စုအေဝံဤသို့သင်တောင်းတဲ့အတိုင်းဟောတာပြည့်စုံပါစေတဲ့ဟလားစုမပေးလိုက်ဘူးလားပေးလိုက်တယ်အဲ့မှာပေးတဲ့ခဏမှာပဲအာရဝန္တာနဲ့ပျော်ပြီးတော့ ထပ်မှန်ပြီးတော့အိမ်ပြန်သွားတယ်ဗျာဘယ်ပြန်သွားတော့အိမ်ပြန်သွားတာအိမ်မြန်သွားပြီးတော့ကဲခုနာကသူ့အမျိုးသားအတွက်သူ့ဇနီးသူ့ဟောလာလင်းယောက်ျားအတွက်ယူဆောင်သွားတဲ့ဟောလာချက်ဆောင်သွားတဲ့ထမင်းတို့ဟာရှင်သာတိဗုဒ္ဓရဟန္တာကိုယ်တော်များကြီးကိုလှူပေးတဲ့အချိန်ကစလို့စုတွေတောင်းပေးတဲ့ခဏမှာအိမ်ရောက်တဲ့တပြိုင်တည်းပဲထပ်မှန်ပြီးတော့ထမင်းတယောက်စာမချက်ဘူးလား ဒီဘောချက်တဲ့ဘောတယောက်စာမကနှစ်ယောက်စာပေါ့အဲ့လိုချက်ပြီးတော့ပြန်သွားတယ်ထမင်းလဲကြက်ရောတော့ပြန်ပြီးတော့မသွားဘူးလားတော့ပြန်သွားတဲ့ခါကျတော့အာရဝန္တာနဲ့ကိုဘုံနာလည်းပဲမြင်မြင်ချင်းပဲဝန္တာရနဲ့ဟာငါဇနီးမိသားတော့လာပြီထမင်းတောင်းကြီးရွက်လာပြီဟုတ်လားတရားလည်းပဲလောက်ကကရရလည်းပဲပြန်မနေပြီဒါမှမဟုတ်ပျော်နေတယ်ဘာဖြစ်လို့ပျော်နေတာတော့ဆိုလို့ရှိရင် ရှင်မကြီးတဲ့ဟုတ်လားဝန္တာဆရာသခါပြောကြအောင်မေးတဲ့ဘာဖြစ်လို့လဲဆိုလို့ရှိရင်เนี่ยစောစောဝါတဲ့ဝီလင်ဝီလင်အချိန်မှာတဲ့ရဟန္တာရှင်မြတ်ကြီးတော်ထဲမှာအမောင်းဟုတ်လားလက်ထုံနေတဲ့အချိန်မှာကြွမြန်းပြီးတော့လာတယ်ရုတ်တရက်ကြွမြန်းလာတဲ့ခါကျတော့လူစရာကလည်းပဲလက်ထဲမှာလည်းပဲဘာမှပြည့်စုံတာမရှိဘူးဒါပေမဲ့လို့အလွယ်တကူရတဲ့မျက်နှာသစ်တော်ရည်တွေတောက်တော်ရည်တွေတပူတွေက ကလိုက်တယ်ရှင်မဝန္တာအာယဖြစ်တော်မူပါဝန္တာအာယဟုတ်လားပြုံးတော်မူပါဟုတ်လားသာဓုခေါ်တော်မူပါဒီလိုမျိုးပြောလိုက်တယ်အဲ့ပြောတဲ့ခဏမှာပဲမောင်တော်တဲ့ဟုတ်လားကျမလည်းပဲလေတဲ့ရှင်ဒီကိုထမင်းထုတ်လာပို့တဲ့အချိန်မှာလမ်းကူးလာမှာရဟန္တာရှင်မြတ်ကြီးတပါးနဲ့တွေ့ခဲ့တယ်အဲ့ဒီရဟန္တာရှင်မြတ်ကြီးတွေ့တဲ့အခါမှာလည်းပဲဆုံးသားခြင်းကနီးနီးလို့မလို့မောင်တော်အတွက်ချက်လာတဲ့ဆောက်
lu dia cemalai be,
อ๋ออายาบายาจีจีเนเน่เนี่ยเปียวๆชวนเนี่ยลูดางแกเด้ตระดาเตียรีปิปิวะวะเนี่ยลูดางแกเด้เสรณาเตียรีแท้ๆตันๆเนี่ยลูดางแกเด้มองดอความอย่างวันตาဖြစ်ပါဒါริขอပါလို့ဒီလိုမျိုးជីជីเนเน่နှဲ့ဥသာတယောက်မျက်နှာတယောက်ကြည့်ပြီးတော့ပြောပြီးတော့မနေကြဘူးလားနေကြတယ်အဲ့လိုပြောရှင်ရင်းနဲ့ဘဲတဲ့ထမင်းပို့လာတာကိုထမင်းလေးတွေအတူစားပြီးတော့မနေကြဘူးလားသူစားကြတာပေါ့ စိုင်းစိုင်းနဲ့ခဏတစ်ဖြုန်နာအေးနားတဲ့အချိန်မှာသွားသွားဥစဉ်ပြောခဲ့တယ်လို့ပဲဟုတ်လားစေတနာတွေကချက်ချင်းလည်းငင်းအကျိုးမပေးဘူးလားပြလာတယ်စေတနာတွေကောင်းတော့ဘဝတွေမကောင်းလာဘူးလားအကျိုးပေးတွေမကောင်းပြီးတော့မလာဘူးလားစေတနာဘာနဲ့တူလို့ဆိုလို့ရှိရင်ကံနဲ့တူတယ်ဘာနဲ့တူတာတော့ကံနဲ့တူတယ်တဲ့ကံဆိုတာကအလုံးကံဆိုတာကဘာပါလဲအလုံးကောင်းတော့ အလုတ်ကောင်းတော့ကံကောင်းနေကောင်းတဲ့အလုတ်ကိုလို့ရေကံမကောင်းဘူးလားကောင်းပါပဲကံကောင်းခြင်းကောင်းတာလို့ကောင်းတာပြင်လေဟုတ်လားကုသိန်းတို့ဆရာတော်ဘုရားမင်းတွေလည်းပဲကံကောင်းခြင်းကံကိုပြင်းကြည်လင်အေးမြချမ်းသာရတဲ့ကံကောင်းခြင်းလည်းရင်ကံကိုပြင်းเนี่ยကြည်လင်အေးမြချမ်းသာရတဲ့ကံကောင်းခြင်းနဲ့ပုဂ္ဂိုလ်မှတ်သမျှကိုယ်ကံ ကောင်းကံနာလည်းကိုမသိဘူးလားကောင်းတဲ့ကံကိုမသိဘူးလားသိတယ်ဟုတ်လားအဲကြောင့်မလို့ကောင်းကံဖြစ်စေဆိုးကံဖြစ်စေတဲ့ဘယ်သူပဲပြူမိမိမှုပဲတဲ့ကောင်းတဲ့ကံတွေလုပ်နေသမျှကောင်းကံတွေကပေးနေမှာပဲကောင်းကံတွေကလိုက်နေမှာပဲမကောင်းတဲ့ကံတွေကိုလုပ်နေသမျှမကောင်းတဲ့ကံတွေကမိမိနောက်ကိုအရေးတပွဲလိုက်ပြီးတော့မနေဘူးလားနေမယ်အကျိုးပေးတွေလိုက်ပြီးတော့ပေးပြီးတော့မနေဘူးလား ပြင်ပါပဲတဲ့အကြောင်းမလို့ကံကောင်းခြင်းလည်းကံကိုပြင်းတဲ့ကိုယ်ကံကိုပြင်းရမယ်ကြည်လင်အေးမြချမ်းသာရတဲ့ချမ်းသာတဲ့ဘဝတစ်ခုကိုရခြင်းစိတ်ချမ်းသာကိုချမ်းသာတဲ့ကြည်ကြည်လင်လင်ဟုတ်လားအေးမြတဲ့ဘဝတွေကိုရခြင်းတဲ့ပုဂ္ဂိုလ်မှန်သမျှဟာကံတွေကိုပြင်းရမယ်ဘာကံတွေပြင်းရမယ်ဆိုလို့ရှိရင်ကုသိုလ်ကံတွေပြင်းရမယ်ဘာကံတွေပြင်းရမယ်တော့ကုသိုလ်ကံတွေပြင်းရမယ်ကုသိုလ
ကုသိုလ်မလုပ်ဘူးကုသိုလ်မပြုဘူးဟုတ်လားစေတနာပါမှာကုသိုလ်ပြုတာစေတနာပါမှာကုသိုလ်လုပ်တာဟုတ်လားအဲကုသိုလ်လုပ်တဲ့အခါမှာလည်းပဲဦးဇင်းတို့တက္ကရာမတွေလုံလုံးလုံလုံးလုံးနီးဟုတ်လားတိဖို့လိုအပ်တယ်နော်လုံလုံးလုံးနီးတိဖို့မလုပ်ဘူးလားလိုအပ်တယ်ဘယ်လိုလုပ်ရမှာလို့ဆိုလို့ရှိရင်အေးမလူခင်မှာလည်းပဲဝမ်းမြောက်ဝမ်းသာ ဖြစ်ရမယ်လူနေစမှာလည်းပဲဝမ်းမြောက်ပြီးတော့ဖြစ်ပြီးတော့နေရမယ်လှူပြီးနောက်မှာလည်းပဲဝမ်းမြောက်ဝမ်းသာဖြစ်ပြီးတော့နေရမယ်ဒါလှူတာနဲ့ပတ်သက်ပြီးပြောတာထိုနည်းလူစားပဲသီလာတွေထိန်းတဲ့ခါမှာလည်းပဲထိန်းစေခဏမှာလည်းပဲဝမ်းမြောက်ဝမ်းသာဖြစ်ပြီးတော့နေရမယ် ပွားစေခဏပွားပြီးခဏလည်းပဲထုံနည်းတူစားပါပဲဟုတ်လားအေးကောင်းတဲ့ကံတွေကိုကအမြဲတမ်းလုပ်နေတယ်အမြဲတမ်းအားထုတ်နေတယ်ဆိုလို့ရှိရင်အဲ့ဒီကံတွေကကိုယ့်နောက်ကိုရိတ်တဖွဲလိုက်ပြီးတော့အကျိုးတွေမပေးမလာပေးမလားပေးမအဲ့အကျိုးပဲချိန်ချမှဦးဇင်းတို့ဒကာမတွေစဉ်းစားပေါ့အော်ငါတို့လုံးသမျှဟာဖားလို့လို့ဖြစ်နေတာပဲဘာဆိုင်ဆိုင်တည်နေနေရ ဖြစ်နေတာပဲဆိုတာဒါကိုယ့်ရဲ့စေတနာအတိုင်းအကျိုးပေးတာဟုတ်လားအေးကိုမျိုးစေ့ဟာကောင်းတဲ့မျိုးစေ့လေးတွေချတတ်လို့ရှိရင်ကောင်းတဲ့အတ္တီသီးမှာပဲဟုတ်တယ်မလားနော်မကောင်းတဲ့မျိုးစေ့ကိုစိုက်ရင်မကောင်းတဲ့အတ္တီကိုသီးမှာပဲသရီတံပါကံဇနီတိဆိုတဲ့အမယ်ယာတိတံဝဝရေဘီဇံတာရီတံဟရတိဖလန်နဲ့ ကောင်းတဲ့အသီးကိုဟုတ်လားမျိုးစေ့တွေကိုစိုက်လို့ရှိရင်ကောင်းတဲ့အသီးသီးတယ်ဆိုတာကုသိုလ်တွေတော့မျိုးစေ့တွေစိုက်မယ်ဆိုလို့ရှိရင်ဟုတ်လားချိုးများတဲ့အသီးတွေကိုကောင်းချိုးတွေကိုပေးစေတယ်တာရိတံဟရတိဖလန်ဆိုတိုင်းပဲကိုစိုက်တဲ့အသီးကိုမဆိုင်ရဘူးလားဆိုင်ရတယ်နော်အလုံးကဦးဇင်းတို့ကမှာတဲ့ခုမိမိတို့ဒေသမှာထွက်ရှိတဲ့အသီးတွေအသီးကိုဒီကိုကမဆိုင်ဘူးလားဆိုင်နေရခုမိုးရွာတော့က
Palo sai daro. Sabu li, hora mula. Tina tira tira, siri tua lame, siri tua la so aiku, siri ane biro, hini, chebiro, saula. Sarabe, hora mula. E rajamulu, coca necula, jabiro, coca necu, pian jayama, colo go, mamma, lofo mulula. Lure, culeve, duro, hola, loose. Senya we may look, and Nisa we may look, ne alone what? Radia so will la. Sidena so will la. Sidena lemso, radia lemso de Kaja, Sina le con, Rale con, Satan le con, no jado, Pawaria, Chechen Lang and Jumubula. Belo Jubilu Lucy, let's a tone, a ching a saw your tone like that, like that, take it, Mijia, shoot it, she did it. Padipedo Migeha, Shuiga, if she did. Do it to do a jugu peter, Horamala. Eh, Jamalu, Dumyama, singa, Lobido, Nibi Ninja Dolebe. Can count on my look, Duruga, Alioza, Duru Loga, Nida, Leguinema, Yaguinema, Yana Simaji, Jamia, Milada Chima. Eh, Lea de Vienna, Mimuli Mene, Yala, Chima. เลียได้เป็ดอาจารย์ป้อเด้อหล่าหลู่ตินหลู่ไถเด้ลูอ่ะดาลิดิโกหล่าเลียได้เป็ดหลู่พี่တော့กุตุฤยูลุหล่าชะพี่တော့ไม่ทวบูล่ะชะทวเด้ษณีเมียแล้วเว้ยหล่าอาจารย์ได้เส้นเทียนทวบูล่ะเว้ยปู่ยินปู่ยินเนี่ยลั้นคู่ละมายานดาชิเมเนี่ยตุยတော့หลู่ไถหลู่ไม่หลู่อยากหูล่ะหลู่ยะเด้หลู่ยะแล้วจ้ะတော့สู่ตองเนี่ยคามาแล้วเว้ยตองต้อสู่ไม่เปียหูล่ะ ကြည့်တယ်ကိုပုံနာတော့သူကတော့လှူလိုက်တာပဲဒါမှမဟုတ်စူတောင်းထားတာဆိုတော့တောင်းထားတာတော့စားထဲမှာတော့သိပြီတော့မတွေ့သေးဘူးဟုတ်လားဥစဉ်ဖတ်လာတဲ့စားထဲမှာတော့ဟုတ်လားအေးဒါမှမဟုတ်စေရနာမှန်တော့အကျိုးပေးတန်တယ်အကျိုးပေးကောင်းတယ်အလုံးမှန်တော့အကျိုးပေးမှန်တယ်အကျိုးပေးကောင်းတယ်ဟုတ်လား ကြောင့်မလို့စေရနာကောင်းရင်ကံကောင်းတယ်လို့ပြောတာကံကောင်းခြင်းရင်အလုံးရဲ့ရှင်တဲ့မှာစေရနာကောင်းဖို့မလိုပါဘူးလားလိုအပ်တယ်နော်စေရနာဟာဟဲ့လားအေးဝေဒနာမဖြစ်စေနဲ့ဟုတ်လားနော်စေရနာသည်သရာဖြစ်စေရမယ်ဘာဖြစ်စေရမှာတော့သရာနဲ့စေရနာရှေသွားနိုင်လိုက်ညီနေတယ်ရှေသွားနိုင်လိုက်ညီမှာဟုတ်လားနွား တရှင်လဲမှာကကြည်ပါလဲကရခါမှာဘယ်ညာเนาะမှားနေတဲ့နွားတရှင်ဟာယုံတဲ့ခါမှာဘလို့ယုံကြမှာတော့ဦးဇင်းတို့ခါမှာမြင်ကြည်သန်းကန့်လက်ကန့်လက်မနေဘူးလားဟိုယုံဒီယုံဟိုဘက်ကညာဘက်ကလည်းဘက်ကလည်းပကံမူးလားဘာဖြစ်လို့ကန်တာဆိုရင်ဘယ်ညာလွဲနေလို့ဟုတ်လား เออตู้เนี่ยเนี่ยตู้เบญเนี่ยเบญญาเนี่ยญาตัดพี่แล้วกะลุษิยตันเนี่ยแม่ไม่ตั้วอูล่ะตั้วล่ะเวโทนี่ตู้ซะเวหึล่ะตระเนี่ยเสดนาแล้วเวไอ้หลูบาเวตระกะก็แล้วเวเสียตั้วดุตระเนี่ยนอกมาเสนาก็แล้วกัดพี่แล้วไล่เลยဆိုလို့ရှိရင်အကျိုးပေးရသူ့ဟဲ့နဲ့သူไล่ပြီးတော့မလာဘူးလားไอ้မောင်းပုံနာတို့ဇနီးမောင်းနန္ဒာကြည်ဖို့เวเสดนามันတော့အကျိုးပေးတွေတန်တဲ့ခါမှာလဲထွန်းတန်းထွန်းတန်းဟာ မြေကြီးကရွှေကဲတွေမဖြစ်လာဘူးလားဖြစ်လာတဲ့ခါကျတော့အားရဝန်တန်ဟာထူးဆန်းလာပြီလားဟုတ်လားတို့ထွန်းလိုက်တဲ့ထဲခဲတဲ့ထဲခဲတဲ့ထဲခဲမရှိဘဲနဲ့ဘာလို့ရွှေကဲတွေဖြစ်နေတာလဲအေးကန်းတော့ထူးချောင်းမှုတော့ဒီကောဖြစ်နေပြီအဲ့မှာတင်အဲ့မှာရွှေကဲတွေကိုဟုတ်လားတထေးကြီးတန်သွားနော်တထေးကြီးတန်သွားပြီကြတော့ပြတာပေါ့သူတို့ဟုတ်လားဘာတိုင်းမြို့မှာတထေး ဒီရာဇယုမှာဆိုရင်ရာဇမျိုးတထေးထံမှာသွားပြပြီးတော့ဒီလိုလိုပဲဟုတ်လားကျွန်တော်တို့ရှင်သာရိပုတ္တဓမ္မထေမြတ်ပြည့်တဲ့ယဟန္တာရှင်မြတ်ကြီးကိုအထင်မှာဖက်နဲ့လှူလဲရတဲ့ကုသိုလ်ကြောင့်မြေခဲဟာရှုခဲတွေဖြစ်နေတယ်ဒါတွေကိုကျွန်တော်တို့မပိုင်သေးဘူးသင်တို့ပိုင်တယ်အဲ့ကြတော့ဘယ်လိုလုပ်ရအောင်မလဲဆိုတော့အဲ့မှာဒါသင်တို့ကုသိုလ်ကံကြောင့်သင်တို့ရတာပဲအလုံးဟာ ကဲနန်းတော်ထဲမှာခေါ်လို့တနည်းပြောဆိုရင်စီဝေလာကြအလုံးဟောဒီမောင်းပုံနာတဲ့မေပါရိကာတို့လင်မယားနှစ်ယောက်လောက်ဟောဒီမြို့ပေါ်မှာဟောဒီတန်းပြီမှာ
ฉันตาได้ลืมยาชีลาลูกฉันตาได้บอกกูมยาชีพี่อาจจะบาลเลนยูทูจะบาลูกพี่อะไรกันมาบุญมาไม่พี่อะไรกูบุญมาเลนยูไม่ทูไหนหนูไอ้มาเรียนเกตุรุนยาเยาะพวะฮะตุรุกันเลยสัวจูบีระพี่จะจำลูกพวะลาเรือจำลูกไอ้เนี่ยสาบีรออัลฮวาบังบูนาเนะเมบารีการุกู แกจะเทียบไปดูไม่เป็นไรกูล่ะเป็นไรเด้ออันนี้สุดเดียวพวานี่บิดอเปย์ยาวตัวรู้ช่วยดูจีกูทุกเดียวพวากูยาวบิดอมาตัวหูล่ะเอ้ช่วยดูกูทุกไหนเดียวพวากูยาวตัวรับยาน้องจำอุ้งเท้ามาอีเลยเว้ยฮารีพวามาพะเล้าเว้ยอันนี้เรื่องสุดพะเล้าเว้ยเอาล่ะเส้นเส้นเย่เย่เนียเนียน้องอันนี้เส้นเย่บิดเมื่อพวามาเส้นเย่สิเนี่ย อันนี้สิ่งที่เป็นแม่ตรามาสิ่งที่เนี่ยอันนี้สิ่งที่เป็นแม่ศีลนามาสิ่งที่เนี่ยทารีกุบิโอชินเนี่ยเอาล่ะไอ้ตราเล่ากาวเนี่ยศีลนาเล่ากาวเนี่ยเอาล่ะไอ้ศีลนาตรานิมยาสวาบินเนี่ยเรียกว่าลิมมายาสวาบินตาตนาเรียกว่าตุ้ยเดชินิมาตุ้ยเดชคันนิมาพยายามมุ่งเสียตั้งการเราชินมีอะไรกูเอาล่ะส่วนนั้นเดียร์จูซาบิโอลูดานาเรียกว่าบิโอมลูบูล่ะไอ้ส่วนนี้เดี๋ยวแม่ลองเราเห็นเลยเด็กว่าลู ไอ้สวนเลือดตรงแม่ลองเราเห็นเลยเด็กว่าลู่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 ไม่เอาบุล่ะปานเลือดตรงแม่ลู่ลู่ยี่เลือดตรงแม่ลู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 ่ไม่เอาบุล่ะไอ้ลู่เดียเช่นลู่เดียขนาดมาเป็นลู่ลู่ยามารุสลู่เชียนเซย์ท่ามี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 ลิทาบิดอลู่เดียยาเบ่โวจีดันเย่ลู่เดียลู่มีโอไม่พี่เสียบุฮัลโหล ไอ้เราจะมุ่งเสด็จนำมาเนี่ยพวกหาดนั่นเนี่ยจูบีรีก้าวเนี่ยพี่จูบีรีน่าเลยพี่กบงน่ารู้เมื่อวานีการุเลยไปทุนนี่ดูจะไปเสนาแมนดีเลยอ่ะแต่ที่เวรูดีโอยาบิดอจารอนาสุมาเอาล่ะมีสับยาโฮจาร์เตียรีกูอดีตนาบิดอมาตัวอุล่ะนาบิดตัวเรื่องเชิงอาสาลูตุลุตินีมาวนายอ่ะตุตมิลีโอ เนี่ยสาวพยาเตียเยสมาอดีตตัวดับบันทีบีโรมาตัวหูลาตัวดับบันทีตัวเดตัวดับบันพี่ตัวเดตัวดับบันพี่บีโรคนเนี่ยบอกว่าเนี่ยบีโรน้องส่งไปยาวดูสิเนี่ยบ้านฉันนาทียาวบีโรมาตัวหูลาเอ้เนี่ยบ้านฉันนาทียาวเดียบยาคุณเลวไปอุจิโนะการมาดีเพราะว่ามาโกโบงน่าเนี่ยเมื่อวานีการุอดูโกยูบีโรแล้วเนี่ยกูลาบีโรจารอ อันนี้สุดเดียวกันนี่มีช่วยดูโก้ท่านนายเนี่ยบอกว่าเรียกองจูซาอาทบุมลูบูลาลูกเด็กอันนี้เป็นเรื่องสุดสุดโอ้ล่ะช่วยดูโก้ท่านนายเนี่ยบอกว่าเรียกองจูซาจีเนี่ยบอกว่าเรียกองจูซาอุ้งยมโยเกเดกูดูมันเดียมาจันยา สามยาพี่องอยู่ยาวาเด็กสูบยาตีนมาคุดมันเดียมาจันยาสามยาพี่องอยู่ยาวาเอ้คุดมันเดียมาจันดีเนี่ยสามยาไทยเด็กบุกพี่องตอนนี้ยาพี่น่ารักน่าดูงานเรียดด้วยดูอยู่เว็บพี่องเอาล่ะเอ้น่ารักเป็นวิดากาจังเด็กกาสวัสดิการที่เราเป็นเด็กกาวุนา นาเรเป็นวิดากาจังเด็กกาจังมาอยู่ด้วยนี่ก็อยู่บิดาจาระฮอลีน่ารักน่าดูตาเด็ดมีอยู่แล้วเว้ยสวยเต็มยูเซ่เอาล่ะเสียไม่พี่อะไรอ๋อแล้วเสียงก็มวยเรียบบิดาจาระส่วนนั้นเดี๋ยวมีกูดูเรียบอยู่แล้วส่วนนั้นเดี๋ยวมีกูดูเรียบจูด้าบิดาอัดหัวเดาเต็มบิดาจาระเบี้ยบมือลูบลาเลยอะไรเนาะเต็มเบี้ยจ้ะเนาะตาเต็มมีดีเงี้ยเช่นมาเต็มเบี้ยมาเต็มเบี้ยเนาะพามาไม่รู้เดาฟูเอาล่ะ มีมวยกระดาษตัดสุดพามามาชิวโอ้ยสุดเลยฮาริเบตัดเดียจันนะพามามาเจ้าผู้เฮ้ยล่ะที่พี่เนี่ยนู้จูเรตได้จุ้ยลูกแล้วนู้จูจะพี่มาตัวเนี่ยทำไมเจนี่มาทำไมจุ้ยพี่มาแล้วลูกเรามีอะไรจะมาอเมฟิลูกขอได้เอาเต็มไปยาเท่าไหร่แต่เส้นเดียวมีเพียงขอได้พี่จะรับปัญญาดีแต่เส้นเดียวมีแต่เส้นเอาล่ะอายุอะไรจีบินดีเต็มไปมาจัดดาเงี้ยเนี่ยค่ะปัญญาชาบอ เอ้ปัญญาไม่ได้เป็นเนี่ยจันทร์อะไรชาลุชินบัวฮะในบาบิโลจาร์สิ่งเดียวค่ะชาวตัวจัดเดอเอลูไม่ยอมเลยอ่ะแล้วเนี่ยเดี๋ยวบัวเนี่ยเรื่องนี้มาสามยาบุกูพี่อะไรกูดูมันเนี่ยมาจันยาสิเวอโคโลจูซาบิโลจูจายาเมกันนาริกาลาซูอากูดูมันเนี่ย
Majanya. Sambya Piyang Beyamit. E Agudu Madamya Pama Mabyumi Pama Malumi Umyadago Madabu Tumya Bisi Makubo Tumya Damyarigo Mabya Mabu Mudawara Dura Lingle Bido Mabyosuabu Hola Myaswabya Majai de Buye de Darigo Madong Swabu Sadi Pien Gabashi Basara Dilarigo Long Tembo Kojin Diari Kong Hola Song Shahu Yandwe Shigani Bido Langong Lamanigo Nyumbyabu Yandwe Then ya bebo mlula lure agudu madanya mlung ya da makong ne lambe ya makong ne hola lope mlung ne hola da go lo yin sinye le me dukha yao le me me sinye jin la dukha yao jin la sinye jin di lo ngang go be do ma mlung ja thi ne lo so ma bi ja agudu madanya ba ma mlung mi ao san bya phi ao be bi do twa bo lu at de hola อัจฉิกะบาสุจิงเงเซนขณะยัตถัมมะจัญญาจัญญะวางเงเซนขณะเงเซนแกฉิงกะซาลุอัตตะยั่วจี้เพียงเนี่ยฉิงที่อัญญะซงဖြစ်တဲ့မြတ်စွာဘုရားဟောကြားခဲ့တဲ့ဓမ္မတွေကနေအကောင်းဆုံးအနှစ်အစီတွေကိုထုတ်ပြီးတော့အဲ့ဒီမြတ်စွာဘုရားဟောကြားခဲ့တဲ့တရားဓမ္မတွေကနေပြီးတော့ဘဝအတွက်အကျိုးရှိရာရှိကြောင်းဟလာမြင့်မြတ်ရာမြင့်မြတ်ကြောင်း အကျင့်တွေကိုအကောင်းတွေကိုထုတ်ယူပြီးတော့ကြတော့ကျင့်ကြံဖို့မလိုအပ်ဘူးလားအေးကျင့်ကြံကြပါတဲ့ကောင်းတဲ့အကျင့်တွေကိုတွေးရင်ကောင်းတဲ့အကျင့်တွေကိုပေါ်မယ်မကောင်းတဲ့အကျင့်တွေကိုတွေးနေရင်မကောင်းတဲ့အကျင့်တွေကိုမပေါ်မှာလားပေါ်မှာလားပေါ်မှာအဲ့ဒီမကောင်းတဲ့အကျင့်တွေကိုတွေးနေတဲ့ပုဂ္ဂိုလ်ကတော့မကောင်းတာတွေပဲဖြစ်နေမှာပဲဟုတ်လားစိတ်ထဲကကျန်တာကမကောင်းတာတွေကျန်နေတာပဲဟုတ
ဒီနေ့ကျွန်တော်တို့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 ဒီနေ့ကျွန်တော်တို
ကျောင်းရဲ့အကျိုးရဲ့အားလို့ကြည်ပင်းတဲ့အချိန်ဒီကုဘဝအတွက်အများဆုံးဖြစ်တဲ့ချမ်းသာရချမ်းသာကြောင့်လမ်းကောင်းတွေကိုရှာပြီးတော့ဖွေကြတဲ့ဟုတ်လားရှာဖွေတတ်ပြီလားရှာဖွေတတ်ပြီလားရှာဝေဖို့နီးစနစ်တွေပေးခဲ့ပြီဟုတ်လားနော်အချိန်ရှိခိုင်းလုံးလာစာယူကြတော့အချိန်မဖြုံးမနဲ့အေးဟုတ်လားအကျိုးရှိနေဘဝကိုအသုံးချဖို့ရတဲ့ရှိရနေပြောခဲ့ပြီဟုတ်လား ကဲလိုက်ဆိုအချိန်ကိုဖြိုးလူငတ်တော့အသုံးမကြပြီအချိန်တွေကိုဖြုံးနေတဲ့ပုံကတော့ငတုံးကားဖြစ်ပြီးတော့ကြတော့အသုံးမကြတဲ့ဘဝတွေကိုရမယ်ရောက်မယ်တဲ့အသုံးမကြတဲ့ဘဝတွေကိုမရောက်ရလေရောအချိန်တွေကိုဒါအသုံးချတတ်ရမယ်ဗျာဒီနေ့ဦးဇင်းတို့ဓမ္မတွေဘဝမြတ်စွာဘုရားသာသနာနဲ့တွေ့တဲ့အချိန်မြတ်စွာဘုရားသာသနာနဲ့ကြုံတဲ့အချိန်မှာ ညစွာဘုရားတွေကိုဖူးခွင့်ရတဲ့ကြုံခွင့်ရတဲ့အချိန်မှာညစွာဘုရားရဲ့တပည့်သားတော်ကတွေရဟောကြားတဲ့တရားဓမ္မတွေကိုနာခွင့်ရတာဒီအချိန်တွေကိုအသုံးချချပြီးတော့ဟုတ်လားအသုံးချအောင်လုပ်နေတာမဟုတ်ဘူးလားဟုတ်လားဒါကြောင့်မလို့အချိန်ကိုသုံးလူရွှေရအသုံးကြလာပြီဟေးအချိန်ကိုအသုံးချပြီးတော့ကြလူရွှေတို့ဖြစ်အောင်ဟုတ်လား အသုံးချအောင်လုပ်တဲ့အောင်ကြိုးစားကြဟုတ်လားလိုက်ဆိုအနေစုပ်လဲရွှေထုတ်ဆွဲအာခဲလိုက်ကြပြီအနေဘလောက်ပဲစုပ်စုပ်ရွှေထုတ်ကိုဆွဲမိအောင်အာခဲလိုက်ပါတဲ့ဟုတ်ပြီလားဟုတ်ပြီလားအနေဘလောက်ပဲ စုပ်ရင်စုပ်ပဲဒီဥစဉ်ပြောခဲ့တဲ့တရားနှစ်ချုပ်ကဒါပဲနေဘလောက်ပဲစုပ်စုပ်ဟုတ်လားသရတရားမစုပ်ဖို့စေတနာသရတရားမစုပ်ဖို့ကုသိုလ်တရားတွေနဲ့ကြိုးစားပြီးတော့အားထုတ်ဖို့ရန်အတွက်အနေတွေစုပ်တဲ့ဘဝတွေကိုဘလောက်ပဲရောက်ရောက်တဲ့ကုသိုလ်ဓိဥသောရွှေထုတ်တွေထုတ်ဖို့မလိုဘူးလား
อเนสุลเลชวยดุสวยอาเคไลจาบีเดอาเคไหนเนบวาริโกถ้ายาเอาจุดอะไรไปแกอาเคไหนมาโตเววะโมชาชันดามีอาเคไหนมาโตเววะ โมชาลุ่มยาวมีชันดามีเด็กชันดายลุ่มยาวลุ่มยาวจริงๆเขาหนีกูจำไม่ได้ท้าวพิโรดาบยาคุณเลยแบบมองบนหน้ารู้ไม่บาริการู้ตัวยาตมีเลยไม่เอาเดือดรู้ยาสวาบยาเสียตาดานารุ่มมาลูรีพิชคุณยาบีรู้ยาสวาบยาหัวใจเลย แต่ยาดีกูน่าบีเรจิงอาซาลูยาสาวเบียร์ยาดีบีตาบังกาดังอาดีกูโอ้ล่ะจีเล่ลูเร่ต้าวีเล่ลูเร่ยันนัดดีดอยเล่ลูเร่ตบูเร่ลูเกเร่กูดูกันดีสวาเล่เดาโอ้ล่ะจีเล่เดมบูลูเร่กูดูกันดีเสียงว่าตัดดีเดียวอันนี้เป็นเราเวสุดโต๊ดราดยาดีไม่สู้กันเลยด้วยเจ้ากูดูดียาดีเนี่ยจูดาบีเราทุกกันเลยด้วยเจ้า เสด็จนาเลยอาจูบีกองดีเลยยาล่ะช่วยดูดีกูทุกส่วนบิดาจารอตัวไหนเดือดลืมโยมาเพียบหูลาเพียบตัวจ้าบีเดะยามุอุจินูจะการมาเลยแบบนี้อุจินหัวจารเดียดีอันนี้สูเลเสด็จดูส่วนสูเลเดียดีมาเป็นยี่คงกับว่าสงสารบิดาจารออาลุนตระการมาเลยทีนี้เดียร์มาเลยกูจีจันเจ้ากูพามีอัตโยเดะ กูดูการเสด็จนะเดียร์มาเลยกูโกยกูหน้าได้นะจริงจริงเจ้ากูพามีอัตโยเดะกูดูการเสด็จนะเดียร์มาเลยกูโกยกูหน้าได้นะจริงจริงเจ้ากูพามีอัตโยเนี่ยได้จริงจริงเจ้ากูดูดูเสียงบังดูว่ามอมยาตัวสองกับบ่เสียงช่วยยาตาพยาบาลรูปเสกกันลูเรียนบูด้วยเด็กกำบูกูดูการเสด็จนะอันเดียร์มาเลยกูจริงจริงเจ้ากูพามีอัตโยเนี่ยได้จริงจริงเจ้ากูดูดูเสียงบังดูว่าจริงจริงมามาเช่นยันตาตาเมียเดียร์มาเลยกูจริงจริงเจ้ากู ว่ามีอาตโนัยบาสยาลงกาเสกชันดากุชันดานเนี่ยว่ามีอาตโนัยบาสยาลงกาวิยาวสาริโกสวายะเด็กกำมือกุดกันเสียนะจอยอลันโนธรรมะมาบังกธรรมะไม่ได้มาดูเราคำนวณตราผิวเผยช่วยเมื่อแข็งยาเด็กกำมือกุดกันเสียนะที่เราสวายิ่งมีบูดามยาสวาตานารมยาจีอา สวัสดีงานจังเลยพี่สิริบารุบิชิมยาทบันลูดันบูด้วยเด้อคำกุดกันเสียนะพี่ชายรู้ดีเสียนะพี่ชายรู้จังดีบัวดีขนาดมาเลยเบียร์เชิงอาซาลูอันนี้เป็นเราเบสโซโซเชื่อรู้ดีก็ทุกนายยาเด้อปกติปกติมีพี่นายยาพี่เลยเพียบเบสเกอรี่ยาบังดูร้องยิ่งดูยิ่งโอนาเดย์เสียบีมาเก่งวิญญาณมีเนื้อวันดู ยาลาเจดเวทพยาชนะเวนโนมายเวทอวัญญาญาเดียญาอีกาคุโตอากุโตเนตโรวาวาดียาญาลาเจดเวท เยรูซาเล็มเบญญาเชงกุฎเนเซมเบญญาเยรูซาเล็มอเมญญาเยรนาอาธนาอิเนเมญญาวันเดลุนโยเวลุซวัมญาญาเดยอฮีเวท ธรรมะเกิดเดชนาเกิดข้าวสวรรค์ยาข้าวสวรรค์จินยาอิวญาญา ม
อาทุจจะเทยาศีลยอกีตุรสินญาณในตะกว่าเจตุศีลตะการะกมะเมียโกสิณะบาจัญญะมะมาฉัญญะตาตาภิญก้องอยู่ฉันตามันตะเมียลอเล่นตะกูปี้สงจะอยู่อลุเสแล้วเนมะกว่าหลุนันตันน่ะเปนน่ะกั่นน่ะสุนน่ะเจนน่ะตาธนาฤญญ์ญายอยู่มิมิโตโจษาบันซาอาทุระตะยอกตะยามะกูแล้วเวลอเล่นตะกูตีหน่ายมีหน่ายจะเตตุรสินตุรเมียเมียอติยะติโกสีโกงาผิดหน่ายจะบะสิ